ܪܒܘܬܢܝܐ ܝܠܗ ܐܠܗܐ ܡܨܝܐ ܚܝܠ ܟܠ، ܘܡܪܝܡܐ ܠܥܠ ܡܢ ܟܠ. ܫܡܝܐ ܗܡܙܘܡܐ ܝܠܗ ܒܘܬ ܫܘܒܚܗ، ܡܙܠܬܐ ܗܡܙܘܡܐ ܝܠܗ ܒܦܘܠܚܢܐ ܕܐܝܕܬ̈ܗ. ܡܢ ܝܘܡܐ ܩܐ ܝܘܡܐ ܒܦܪܣܐ ܝܠܗ ܡܡܠܠܐ، ܘܠܝܠܐ ܩܐ ܠܝܠܐ ܝܕܥܬܐ. ܒܪܐ ܠܗ ܐܠܗܐ ܫܡܝܐ ܘܒܪܐ ܠܗ ܠܐܪܥܐ، ܘܓܒܝܠ ܠܗ ܠܒܪܢܫܐ ܡܢ ܥܦܪܐ، ܘܢܦܚ ܠܗ ܒܝܗ ܪܘܚܐ ܕܚܝ̈ܐ. ܒܪܐ ܠܗ ܐܠܗܐ ܕܪܚܡܘܬܐ ܒܪܢܫܐ ܥܠ ܨܠܡܗ ܘܕܡܘܬܗ، ܩܕ ܗܘܝܐ ܥܡܗ ܚܝܢܘܬܐ. ܡܢ ܫܘܪܝܐ ܣܓܕ ܠܗ ܒܪܢܫܐ ܠܐܠܗܐ، ܘܡܝܘܩܪܗ، ܘܚܝܐ ܠܗ ܥܡܗ ܒܐܣܘܪܐ ܘܐܘܝܘܬܐ. ܗܘܐ ܠܗ ܐܡܝܢܐ ܐܗܐ ܗܠ ܝܘܡܐ ܕܡܓܘܪܒ ܠܗ ܒܗ ܐܟܠܩܪܨܐ، ܡܓܕܘܠܐ ܠܒܪܢܫܐ ܕܐܟܠ ܡܢ ܦܐܪܐ ܕܐܝܠܢܐ ܕܛܒܬܐ ܘܒܝܫܬܐ. ܗܕܟܐ ܡܪܕ ܠܗ ܒܪܢܫܐ ܥܠ ܨܒܝܢܐ ܕܐܠܗܐ ܘܥܒܕ ܠܗ ܨܒܝܢܗ. ܦܠܛܐ ܕܚܛܝܬܐ، ܦܪܝܫ ܠܗ ܒܪܢܫܐ ܡܢ ܐܠܗܐ، ܘܦܝܫ ܠܗ ܛܪܝܕܐ ܡܢ ܓܢܬܐ ܕܥܕܢ. ܐܝܢܐ ܐܠܗܐ ܠܐ ܫܒܝܩ ܠܗ ܚܘܒܗ ܠܒܪܢܫܐ، ܘܠܝܬ ܗܘܐ ܠܗ ܐܠܗܐ ܚܘܫܒܐ ܟܠ ܟܠܢܐܝܬ ܕܦܐܫ ܦܪܝܫܐ ܡܢ ܒܪܝܬܗ. ܐܝܢܐ ܕܐܟܝ ܡܨܝܐ ܕܐܠܗܐ ܟܐܢܐ ܡܠܐ ܩܕܝܫܘܬܐ ܩܕ ܡܢܫܐ ܠܗ ܚܛܝܬܐ ܕܒܪܢܫܐ؟ ܓܘ ܟܬܒܐ ܩܕܝܫܐ ܒܓܠܝܐ ܝܠܗ ܐܠܗܐ ܩܬܢ ܒܘܬ ܚܘܟܡܐ ܩܐ ܦܘܪܩܢܐ ܕܥܠܡܐ ܡܢ ܫܘܠܛܢܐ ܕܐܗܐ ܚܛܝܬܐ. ܘܚܕ ܡܢ ܕܐܢܝ ܩܕܡܝ̈ܐ ܕܓܠܐ ܠܗܘܢ ܐܗܐ ܚܘܟܡܐ ܕܐܠܗܐ ܝܗܘܐ ܐܒܪܗܡ ܚܒܪܐ ܕܐܠܗܐ. ܐܒܪܗܡ ܝܗܘܐ ܚܕ ܓܒܪܐ ܟܐܢܐ، ܩܘܘܠ ܠܗ ܥܡܗ ܡܪܝܐ ܕܒܬ ܡܒܪܟ ܠܙܪܥܗ ܘܒܬ ܥܒܕ ܠܗܘܢ ܐܝܟ ܚܝܙܐ ܕܝܡܐ ܘܐܝܟ ܟܘܟܒ̈ܐ ܕܒܫܡܝܐ ܒܡܢܝܢܐ. ܩܕ ܥܒܕ ܐܠܗܐ ܒܘܚܪܢܐ ܒܘܬ ܡܫܡܥܬܐ ܘܗܝܡܢܘܬܐ ܕܐܒܪܗܡ، ܛܠܒ ܠܗ ܐܠܗܐ ܡܢܗ ܕܡܩܪܒ ܒܪܘܢܗ ܒܘܟܪܐ ܕܒܚܐ ܩܬܗ. ܕܪܐ ܠܗ ܐܒܪܗܡ ܬܘܟܠܢܐ ܥܠ ܐܠܗܗ ܘܚܘܦܛ ܠܗ ܠܡܫܡܥܬܗ. ܐܝܡܢ ܫܩܠ ܠܗ ܣܟܝܢܐ ܩܕ ܕܒܚ ܠܒܪܘܢܗ، ܒܗܝ ܥܕܢܐ ܩܡ ܡܟܠܐ ܠܗ ܡܠܐܟܐ ܡܢ ܐܠܗܐ. ܟܕ ܝܕܥ ܠܗ ܐܠܗܐ ܕܐܒܪܗܡ ܟܐ ܙܕܥ ܘܟܐ ܫܡܥ ܐܠܗ. ܚܙܐ ܠܗ ܐܒܪܗܡ ܦܐܪܐ ܐܣܝܪܐ ܒܐܝܠܢܐ، ܘܫܩܠ ܠܗ ܡܘܩܪܒ ܠܗ ܕܒܚܐ ܠܐܠܗܐ ܚܠܦ ܒܪܘܢܗ. ܗܕܟܐ ܡܘܚܙܐ ܠܗ ܐܠܗܐ ܠܐܒܪܗܡ ܕܕܒܚܐ ܡܬܡܨܝܢܐ ܝܠܗ ܕܗܘܐ ܦܘܚܠܐ ܥܕܢܝܐ ܡܢ ܚܛܝܬܐ ܕܐܢܫܐ، ܗܠ ܕܡܩܪܒ ܐܠܗܐ ܩܬܢ ܕܒܚܬܗ ܡܪܝܡܬܐ ܠܦܘܚܠܐ ܒܘܬ ܚܛܝܬ̈ܐ ܕܓܢܣܐ ܐܢܫܝܐ. ܡܢ ܓܗ ܕܦܪܫܐ ܒܪܢܫܐ ܡܢ ܐܠܗܐ، ܒܬ ܡܕܥܪܐ ܐܗܐ ܕܒܚܬܐ ܕܐܠܗܐ ܐܗܐ ܚܝܢܘܬܐ ܘܐܣܘܪܐ. ܗܘܡܙܡ ܠܗ ܩܬܢ ܡܠܬܐ ܕܐܠܗܐ ܡܢ ܡܢ ܕܐܬܐ ܘܕܗܘܐ ܕܒܚܐ ܥܠܝܐ ܒܘܬ ܚܛܝܬ̈ܐ ܕܥܠܡܐ. ܐܝܟ ܕܗܘܐ ܠܗ ܒܪܥܢܐ ܕܒܚܐ ܚܠܦ ܒܪܘܢܐ ܕܐܒܪܗܡ، ܗܕܟܐ ܒܬ ܗܘܐ ܐܗܐ ܕܒܚܐ ܚܠܦ ܒܪܢܫܐ، ܘܕܫܒܩ ܠܗ ܕܩܢܐ ܚܘܣܝܐ ܕܐܠܗܐ. ܝܗܘܘ ܚܕܟܡܐ ܡܫܡܗܝ ܗܘܘ ܠܐܗܐ ܕܒܚܐ ܡܣܝܐ، ܐܘ ܟܕ ܡܢ ܒܬ ܐܬܐ ܩܕ ܡܣܙܓܪ ܥܠܡܐ ܡܢ ܐܠܗܐ ܗܠ ܐܒܕ. ܢܘܒܐ ܠܗܘܢ ܪܒܐ ܢܒܝ̈ܐ ܒܘܬ ܕܗܘ ܡܣܝܐ ܡܢ ܩܕܡ ܐܬܝܬܗ ܥܠ ܐܪܥܐ ܒܐܡܐ ܕܫܢ̈ܐ. ܣܒܒ ܡܘܕܥ ܠܗ ܩܬܢ ܐܫܥܝܐ ܢܒܝܐ ܕܡܘܠܕܗ ܒܬ ܗܘܐ ܡܘܠܕܐ ܕܬܕܡܘܪܬܐ. ܣܒܒ ܒܬܘܠܬܐ ܒܬ ܒܛܢܐ ܘܒܬ ܡܗܨܠܐ ܛܠܝܐ ܘܒܬ ܦܐܫ ܩܪܝܐ ܦܘܬ ܝܘܒܠ̈ܐ ܪ̈ܘܚܢܝܐ ܒܪܘܢܐ ܕܐܠܗܐ. ܢܘܒܐ ܠܗ ܡܝܟܐ ܢܒܝܐ ܒܘܬ ܡܘܠܕܐ ܕܡܫܝܚܐ ܕܒܬ ܗܘܐ ܓܘ ܒܝܬ ܠܚܡ. ܦܘܩܐ ܠܗ ܩܬܢ ܙܟܪܝܐ ܢܒܝܐ ܕܐܗܐ ܡܫܝܚܐ ܒܬ ܥܒܪ ܠܓܘ ܐܘܪܫܠܡ ܝܬܝܒܐ ܥܠ ܓܚܫܐ ܒܪܘܢܐ ܕܐܬܢܐ، ܕܐܟܝ ܕܒܬ ܥܒܕ ܢܚܝܠܘܬܐ ܥܠܗ ܚܕ ܡܢ ܬܠܡܝ̈ܕܗ. ܐܫܥܝܐ ܢܒܝܐ ܢܘܒܐ ܠܗ ܕܡܘܕܝ ܒܬ ܥܒܕ ܡܫܝܚܐ ܐܝܡܢ ܕܐܬܐ، ܕܐܟܝ ܕܐܡܝܪܗ: ܡܫܝܚܐ ܕܐܠܗܐ ܒܬ ܡܫܚܕ ܠܡܣܟܢ̈ܐ ܘܒܬ ܝܗܒܠ ܒܘܝܐܐ ܠܬܒܝܪ̈ܐ ܠܒܐ، ܘܒܬ ܝܗܒܠ ܚܘܪܪܐ ܠܐܣܝܪ̈ܐ ܕܚܛܝܬܐ. ܡܘܕܥ ܠܗ ܒܬ ܐܬܐ ܗܘ ܝܘܡܐ ܕܦܪܩ ܒܝܗ ܐܠܗܐ ܠܛܝܦܗ. ܝܐ ܪܒ، ܡܢܝ ܝܠܗ ܡܫܝܚܐ؟ ܒܕܪܐ ܩܕܡܝܐ ܕܡܘܠܕܐ ܐܬܐ ܠܗ ܥܠ ܐܪܥܐ ܢܒܝܐ ܫܡܗ ܝܫܘܥ. ܚܫܒ ܠܗܘܢ ܚܕܟܡܐ ܐܢܫ̈ܐ ܗܘ ܝܠܗ ܕܗܘܡܙܡ ܠܗܘܢ ܒܘܬ ܕܝܗ ܢܒܝ̈ܐ، ܐܝܢܐ ܗܘ ܝܗܘܐ ܗܕܟܐ ܒܫܪܝܪܘܬܐ. ܩܡܘ ܫܘܪܪ ܠܗܘܢ ܒܝܗ ܟܠܗ ܢܒܝ̈ܐ؟ ܝܐ ܪܒ، ܩܡܘ ܝܗܘܐ ܝܫܘܥ ܒܘܫ ܪܒܘܬܢܝܐ ܕܗܘܐ ܐܝܟ ܢܒܝܐ ܐܚܟܝ؟ ܘܒܬ ܚܙܚ ܐܕܝܐ ܬܘܢܝܐ ܕܒܝܗ ܬܘܢܐ ܠܗܘܢ ܩܬܢ ܣܗܕ̈ܐ ܚܙܝ̈ܐ ܘܟܬܒ ܠܗܘܢ ܒܓܠܝܢܐ ܩܕܝܫܐ. ܠܐܟܐ ܒܥܒܕܐ ܝܠܗ ܩܬܢ ܡܬܠܢܐ ܓܪܐ ܕܝܫܘܥ. ܥܡ ܕܐܗܐ ܠܝܬ ܐܢܫܐ ܕܫܘܐ ܠܐܗܐ ܓܪܐ. ܐܝܢܐ ܝܗܘܐ ܐܗܐ ܩܕ ܡܨܚ ܦܪܡܚ ܠܚܝ̈ܐ ܕܝܫܘܥ ܘܝܠܦܚ ܡܢܗ. ܒܟܬܒܐ ܝܘܢ ܐܠܘܟ ܡܘܚܒܝ ܬܐܘܦܝܠܐ، ܨܦܝܘܬܐ ܘܪܝܙܢܐܝܬ، ܒܘܬ ܡܢܕܝܢ̈ܐ ܕܩܘܡ ܠܗܘܢ ܓܘܢ، ܩܕ ܝܕܥܬ ܣܪܣܬܘܬܐ ܒܘܬ ܟܠ ܚܕ ܡܢܕܝ. ܐܝܡܢ ܕܝܗܘܐ ܐܘܓܘܣܛܘܣ ܩܝܣܪ ܐܡܦܪܛܘܪ ܕܪܘܡܐ ܘܗܝܪܘܕܘܣ ܝܗܘܐ ܡܠܟܐ ܥܠ ܝܗܘܕ، ܐܠܗܐ ܫܘܕܪܗ ܡܠܐܟܐ ܓܒܪܝܠ ܠܡܕܝܢܬܐ ܕܢܨܪܬ، ܠܟܣ ܚܕܐ ܒܬܘܠܬܐ، ܫܡܐ ܕܗܝ ܒܬܘܠܬܐ ܡܪܝܡ ܝܗܘܐ. ܠܐ ܙܕܥܬ ܡܪܝܡ، ܡܘܫܟܚ ܠܟܝ ܫܦܩܬ ܠܟܣ ܐܠܗܐ. ܒܬ ܒܛܢܬ ܘܒܬ ܗܨܠܬ ܒܪܘܢܐ، ܘܒܬ ܩܪܝܬ ܫܡܗ ܝܫܘܥ. ܕܐܟܝ ܒܬ ܗܘܐ؟ ܐܢܐ ܒܬܘܠܬܐ ܝܘܢ. ܪܘܚܐ ܕܩܘܕܫܐ ܒܬ ܨܠܐ ܥܠܟܝ، ܘܒܘܬ ܕܐܗܐ ܗܘ ܝܠܐ ܒܬ ܦܐܫ ܩܪܝܐ ܒܪܘܢܐ ܕܥܠܝܐ، ܘܡܠܟܘܬܗ ܒܬ ܟܠܝܐ ܗܠ ܥܠܡ. ܗܝܓܗ ܩܡ ܠܗ ܡܪܝܡ ܘܙܠ ܠܗ ܠܛܘܪܐ ܠܡܕܝܢܬܐ ܕܝܗܘܕ ܠܬܦܩܐ ܒܝܕ ܐܠܝܫܒܥ ܚܙܡܝܬܗ، ܕܝܗܘܐ ܐܘܦ ܗܝ ܒܐܘܓܒܐ ܒܛܝܢܬܐ ܒܝܠܐ. ܐܠܝܫܒܥ! ܡܪܝܡ! ܐܢܬ ܒܪܬ ܚܠܬܝ. ܐܢܬ ܝܘܬ ܒܪܝܟܬܐ ܓܘ ܒܟܬܬ̈ܐ، ܒܪܝܟܐ ܝܠܗ ܝܠܐ ܕܛܝܢܬܘܬ. ܣܒܒ ܐܝܡܢ ܕܫܡܥ ܠܝ ܫܠܡܟܝ، ܐܗܐ ܝܠܐ ܕܓܘܝ ܓܘܓ ܠܗ ܒܚܕܘܬܐ. ܓܪܘܘܣܐ ܝܠܗ ܓܢܝ ܠܡܪܝܐ ܐܠܗܐ، ܘܪܘܚܝ ܒܚܕܝܐ ܝܠܗ ܪܒܐ ܒܐܠܗܐ ܦܪܘܩܝ. ܡܢ ܐܕܝܐ ܟܠܗ ܒܬ ܩܪܝ ܠܝ ܒܪܝܟܬܐ. ܕܝܡܘܢ ܟܠܘܟܘܢ، ܝܐ ܥܡܪ̈ܢܐ ܕܓܘ ܡܕܝܢܬܐ ܕܢܨܪܬ، ܥܕܢܐ ܝܠܗ ܡܢ ܐܡܦܪܛܘܪ ܐܘܓܘܣܛܘܣ ܩܝܣܪ ܕܦܝܫܝ ܡܘܟܬܒ̈ܐ ܟܠܗ ܥܡܪ̈ܢܐ ܕܓܘ ܐܘܚܕܢ̈ܐ ܕܓܠܝܠܐ ܘܕܝܗܘܕ، ܘܟܠ ܚܕ ܒܬ ܦܐܫ ܡܘܟܬܒܐ ܓܘ ܕܗܝ ܡܕܝܢܬܐ ܕܒܪܝܐ ܝܗܘܐ ܓܘܗ. ܙܝܠ ܠܗ ܐܘܦ ܡܪܝܡ ܠܒܝܬ ܠܚܡ ܡܕܝܢܬܐ ܓܘ ܝܗܘܕ، ܡܟܬܘܒܐ ܥܡ ܝܘܣܦ ܛܠܝܒܗ. ܐܝܢܐ ܠܐ ܚܙܐ ܠܗܘܢ ܕܘܟܬܐ ܕܦܝܫܝ ܗܘܘ ܓܘܗ ܓܘ ܒܝܬ ܠܚܡ، ܐܚܟܝ ܡܘܫܟܚ ܠܗܘܢ ܕܘܟܬܐ ܓܘ ܚܕ ܦܓܐ. ܘܐܝܬ ܗܘܐ ܚܕܟܡܐ ܪ̈ܥܝܐ ܒܗܝ ܕܘܟܬܐ ܓܘ ܕܗܘ ܣܗܡܐ ܕܐܬܪܐ، ܫܪܝܐ ܒܚܩܠܐ ܘܒܢܛܪܐ ܦܣܩܝܗܝ ܓܘ ܒܕܠܐ ܕܠܝܠܐ. ܘܗܐ ܡܠܐܟܐ ܕܐܠܗܐ ܐܬܐ ܠܗ ܠܟܣܠܝܗܝ ܘܬܫܒܘܚܬܐ ܕܐܠܗܐ ܒܘܪܢܐ ܠܚܕܪ̈ܘܢܝܗܝ. ܐܕܝܘܡ ܒܡܕܝܢܬܐ ܕܕܘܝܕ ܦܝܫ ܠܗ ܝܠܝܕܐ ܦܪܘܩܐ، ܡܫܝܚܐ ܡܪܝܐ. ܙܝܠ ܠܗܘܢ ܪ̈ܥܝܐ ܒܓܠܕܘܬܐ ܕܚܙܝ ܠܝܠܐ ܓܘ ܐܘܪܝܐ. ܘܐܢܝ ܪ̈ܥܝܐ ܝܗܘܘ ܐܢܫ̈ܐ ܩܕܡܝ̈ܐ ܕܡܘܫܚܕ ܠܗܘܢ ܒܘܬ ܡܪܝܡ ܒܬܘܠܬܐ ܗܘܝܬܐ ܕܦܪܘܩܐ. ܡܢ ܒܬܪ ܬܡܢܝܐ ܝܘܡܢ̈ܐ ܗܘܐ ܠܗ ܥܕܢܐ ܕܦܐܫ ܓܙܝܪܐ، ܓܙܝܪܗܘܢ ܘܩܪܐ ܠܗܘܢ ܫܡܗ ܝܫܘܥ. ܝܘܣܦ ܘܡܪܝܡ ܫܩܝܠ ܠܗܘܢ ܐܠܗ ܘܠܘܒܠ ܠܗܘܢ ܠܐܘܪܫܠܡ ܕܡܩܪܒܝ ܠܗ ܩܡ ܡܪܝܐ. ܓܘ ܗܝܟܠܐ ܐܝܬ ܗܘܐ ܚܕ ܐܢܫܐ ܪܒܐ ܛܒܐ ܘܙܕܝܩܐ ܫܡܗ ܫܡܥܘܢ. ܐܗܐ ܐܢܫܐ ܦܝܫܐ ܝܗܘܐ ܝܗܒܐ ܩܘܠܐ ܒܝܕ ܪܘܚܐ ܕܩܘܕܫܐ ܕܠܐ ܡܐܬ ܗܠ ܕܚܙܐ ܡܫܝܚܐ. ܝܐ ܡܪܝܐ، ܐܕܝܐ ܐܚܪܢܐ ܫܩܘܠ ܪܝܓܘܟ ܒܫܠܡܐ ܐܝܟ ܗܡܙܡܢܘܟ. ܣܒܒ ܥܝܢܝ ܚܙܐ ܠܗܘܢ ܦܘܪܩܢܘܟ، ܐܢܬ ܓܘܒܝ ܠܘܟ ܠܐܗܐ ܝܠܐ. ܒܪܟ ܠܘܟܘܢ ܡܪܝܐ. ܐܝܡܢ ܕܬܡܡ ܠܗܘܢ ܘܓܒܘܝܬ̈ܐ ܐܝܟ ܕܝܠܗ ܟܬܝܒܐ ܓܘ ܢܡܘܣܐ ܕܡܪܝܐ، ܕܝܪܗܘܢ ܡܢ ܐܘܪܫܠܡ ܠܢܨܪܬ ܡܕܝܢܬܝܗܝ. ܐܝܡܢ ܕܝܗܘܐ ܝܫܘܥ 12 ܫܢ̈ܐ، ܝܘܣܦ ܘܡܪܝܡ ܠܘܒܠ ܠܗܘܢ ܐܠܗ ܠܐܘܪܫܠܡ ܩܐ ܥܐܕܐ ܕܦܨܚܐ. ܐܝܢܐ ܐܝܡܢ ܕܒܕܝܪܐ ܝܗܘܘ ܒܐܘܪܚܝܗܝ ܠܒܝܬܐ، ܝܠܐ ܠܐ ܝܗܘܐ ܥܡܝܗܝ. ܕܝܪܗܘܢ ܐܒܗ̈ܗ ܠܡܕܝܢܬܐ ܠܛܥܝܐ ܒܬܪܗ، ܘܒܝܘܡܐ ܕܬܠܬܐ ܡܘܫܟܚ ܠܗܘܢ ܐܠܗ ܓܘ ܗܝܟܠܐ ܝܬܝܒܐ ܥܡ ܡܠܦܢ̈ܐ ܘܚܘܪ̈ܕܩܢܐ. ܐܗܐ ܝܠܐ ܕܡܢܝ ܝܠܗ ܠܐܟܐ؟ ܡܢ ܢܨܪܬ ܝܠܗ، ܐܚܢܢ ܚܫܒ ܠܢ ܥܡܢ ܝܗܘܐ، ܦܚܠ ܠܢ ܒܣܡܐ ܠܘܟ. ܟܠܝܗܝ ܥܓܒܝ ܗܘܘ ܒܝܗ. ܒܪܘܢܝ، ܩܡܘܕܝ ܥܒܕ ܠܘܟ ܗܕܟܐ؟ ܐܢܐ ܘܒܒܘܟ ܓܘܢܓܪܢ ܛܥܘܝܐ ܒܬܪܘܟ ܩܕ ܡܫܟܚܚ ܠܘܟ. ܡܘܕܝ ܝܬܘܢ ܛܥܘܝܐ ܐܠܝ؟ ܠܐ ܝܬܘܢ ܒܝܕܥܝܐ ܫܘܠܐ ܕܒܒܝ ܘܓܒ ܝܠܗ ܕܥܒܕܢ؟ ܘܐܬܐ ܠܗ ܝܫܘܥ ܥܡܝܗܝ ܠܢܨܪܬ ܡܕܝܢܬܐ، ܘܓܪܘܣ ܗܘܐ ܒܥܩܠܕܪܘܬܐ ܘܒܩܘܡܬܐ ܘܒܫܦܩܬ ܩܡ ܐܠܗܐ ܘܒܢܝ̈ܢܫܐ. ܒܫܢܬܐ ܕ15 ܝܗܘܐ ܠܡܠܟܘܬܐ ܕܛܝܒܪܝܘܣ ܩܝܣܪ، ܘܦܢܛܝܘܣ ܦܝܠܛܘܣ ܫܠܝܛܐ ܝܗܘܐ ܥܠ ܝܗܘܕ، ܘܗܝܪܘܕܣ ܡܠܟܐ ܝܗܘܐ ܥܠ ܓܠܝܠܐ، ܘܚܢܢ ܘܩܝܦܐ ܓܘܪ̈ܢܐ ܕܟܗܢ̈ܐ ܝܗܘܘ. ܗܡܙܡܢ ܕܐܠܗܐ ܐܬܐ ܠܗ ܥܠ ܝܘܚܢܢ ܓܘ ܒܪܝܐ، ܘܐܬܐ ܠܗ ܡܟܪܘܙܐ ܡܥܡܘܕܝܬܐ ܕܬܝܒܘܬܐ، ܕܦܝܫܝ ܡܦܘܚܠܐ ܚܛܝܬ̈ܐ ܕܐܢܫ̈ܐ. ܫܒܘܩܘܢ ܚܛܝܬ̈ܘܟܘܢ ܘܦܘܫܘܢ ܥܡܝܕܐ، ܘܐܠܗܐ ܒܬ ܦܚܠ ܠܘܟܘܢ. ܕܐܟܝ ܕܦܝܫܐ ܝܠܗ ܟܬܝܒܐ ܓܘ ܟܬܒܐ ܕܐܫܥܝܐ ܢܒܝܐ: ܩܠܐ ܒܩܪܝܐ ܓܘ ܒܪܝܐ، ܗܕܪܘܢ ܐܘܪܚܐ ܩܐ ܡܪܝܐ. ܡܫܘܝܡܘܢ ܓܕܘܬ̈ܐ ܩܬܗ، ܟܠ ܪܘܘܠܐ ܦܐܫ ܡܠܝܐ، ܛܘܪ̈ܢܐ ܘܪ̈ܘܡܝܬܐ ܡܘܟܦܐ. ܟܝܠܐ ܒܬ ܗܘܐ ܬܪܘܨܐ ܘܕܘܟܬܐ ܥܣܩܐ ܐܝܟ ܕܫܬܐ. ܟܠ ܐܢܫ̈ܐ ܒܬ ܚܙܝ ܦܘܪܩܢܐ ܕܐܠܗܐ. ܡܘܕܝ ܥܒܕܚ؟ ܗܐ، ܡܘܕܝ ܠܙܡ ܥܒܕܚ؟ ܝܐ ܙܪܥܐ ܕܐܚܕܢ̈ܐ، ܡܘܕܝ ܒܥܝܬ ܥܒܕܚ؟ ܡܪ ܐܠܢ ܡܘܕܝ ܥܒܕܚ؟ ܡܢ ܕܐܝܬ ܠܗ ܬܪܬܝ ܣܘܕܪ̈ܬܐ، ܝܗܒܠ ܚܕܐ ܡܢܝܗܝ ܩܐ ܚܒܪܗ ܕܠܝܬ ܠܗ. ܘܡܢ ܕܐܝܬ ܠܗ ܡܐܟܘܠܬܐ، ܝܗܒܠ ܠܐܚܪ̈ܢܐ. ܪܒܝ، ܐܚܢܢ ܡܟܣ̈ܐ ܝܘܚ. ܡܘܕܝ ܥܒܕܚ؟ ܠܐ ܫܩܠܝܬܘܢ ܙܘܕܐ ܡܢ ܠܐܙܡ. ܘܡܘܕܝ ܒܘܬ ܕܝܢ؟ ܡܘܕܝ ܠܐܙܡ ܥܒܕܚ؟ ܠܐ ܫܩܠܝܬܘܢ ܙܘܙ̈ܐ ܡܢ ܐܢܫ̈ܐ ܒܚܝܠܐ. ܠܐ ܝܗܒܝܬܘܢ ܣܗܕܘܬܐ ܕܘܓܠܐ. ܦܪܝܡܘܢ ܡܢܕܝ ܕܠܐܙܡ ܝܠܗ. ܡܪܢ، ܐܢܬ ܝܘܬ ܡܫܝܚܐ؟ ܐܢܐ ܡܥܡܘܕܐ ܝܘܢ ܒܡܝ̈ܐ. ܐܝܢܐ ܒܐܬܝܐ ܝܠܗ ܚܕ ܒܘܫ ܚܝܠܢܐ ܡܢܝ. ܠܐ ܝܘܢ ܚܫܝܚܐ ܕܫܪܢ ܬܣܡܐ ܕܣܘܠܗ. ܗܘ ܒܬ ܡܥܡܕ ܠܘܟܘܢ ܒܪܘܚܐ ܕܩܘܕܫܐ ܘܒܢܘܪܐ. ܪܘܫܬܐ ܒܐܝܕܗ ܝܠܗ، ܘܒܬ ܕܟܐ ܒܕܪܬܗ، ܚܛ̈ܐ ܒܬ ܟܒܫ ܒܐܡܒܪܗ، ܘܬܘܢܐ ܒܬ ܡܩܕ ܒܢܘܪܐ ܕܠܐ ܟܡܐ. ܗܝܓܗ ܨܠܐ ܠܗ ܪܘܚܐ ܕܩܘܕܫܐ ܥܠ ܝܫܘܥ ܒܕܡܘܬܐ ܕܝܘܢܐ ܘܝܬܒ ܠܗ ܥܠܗ. ܘܩܠܐ ܡܢ ܫܡܝܐ ܐܡܝܪܗ: ܐܢܬ ܝܘܬ ܒܪܘܢܝ ܡܘܚܒܐ، ܒܝܘܟ ܒܣܡ ܠܗ ܠܝ. ܐܝܡܢ ܕܫܘܪܐ ܠܗ ܝܫܘܥ ܒܚܠܡܬ، ܒܪ 30 ܫܢ̈ܐ ܝܗܘܐ. ܕܥܪܗ ܡܢ ܢܗܪܐ ܕܝܘܪܕܢܢ ܡܠܝܐ ܡܢ ܪܘܚܐ ܕܩܘܕܫܐ، ܘܦܝܫܠܗ ܠܘܒܠܐ ܡܢ ܪܘܚܐ ܠܒܪܝܐ، ܐܝܟܐ ܕܦܐܫ ܗܘܐ ܡܓܘܪܒܐ ܡܢ ܣܛܢܐ ܩܐ 40 ܝܘܡܢ̈ܐ. ܘܒܟܠܗ ܕܐܗܐ ܥܕܢܐ ܕܬܡܐ ܝܗܘܐ، ܠܐ ܐܟܠ ܠܗ ܡܢܕܝ. ܘܐܡܝܪܗ ܐܠܗ ܣܛܢܐ: ܐܢ ܒܪܘܢܐ ܕܐܠܗܐ ܝܘܬ، ܡܚܕܪ ܐܗܐ ܟܐܦܐ ܠܠܚܡܐ. ܟܬܝܒܐ ܝܠܗ: ܠܐ ܒܠܚܡܐ ܐܚܟܝ ܟܐ ܚܝܐ ܐܢܫܐ، ܐܠܐ ܒܗܡܙܡܢ ܕܐܠܗܐ. ܡܘܣܩ ܠܗ ܐܠܗ ܣܛܢܐ ܠܛܘܪܐ ܘܡܘܚܙܐ ܠܗ ܡܠܟܘ̈ܬܐ ܕܐܪܥܐ ܒܥܕܢܐ ܟܪܝܬܐ. ܐܠܘܟ ܒܬ ܝܗܒܢ ܠܗ ܐܗܐ ܚܝܠܐ ܘܟܠܗ ܚܩܪܗ، ܦܝܫܐ ܝܠܗ ܡܣܘܦܝܐ ܒܝܝ، ܘܐܢܐ ܒܬ ܝܗܒܢ ܠܗ ܠܡܢ ܕܒܥܝܢ. ܐܠܘܟ ܒܬ ܝܗܒܢ ܠܗ ܐܢ ܒܪܟܬ ܘܣܓܕܬ ܠܝ. ܦܝܫܐ ܝܠܗ ܟܬܝܒܐ: ܠܡܪܝܐ ܐܠܗܘܟ ܣܓܕܬ، ܘܐܠܗ ܒܢܘܫܝ ܦܠܚܬ. ܡܢܕܪܫ ܠܘܒܠ ܠܗ ܐܠܗ ܣܛܢܐ ܠܐܘܪܫܠܡ ܘܡܘܟܠܐ ܠܗ ܐܠܗ ܥܠ ܟܡܦܐ ܕܗܝܟܠܐ. ܐܢ ܐܢܬ ܡܓܕ ܒܪܘܢܐ ܕܐܠܗܐ ܝܘܬ، ܪܦܝ ܠܗ ܓܢܘܟ ܠܥܠܬܚ، ܣܒܒ ܟܬܒܐ ܒܐܡܪܐ ܝܠܗ: ܒܬ ܦܩܕ ܠܗܘܢ ܡܠܐܟܘ̈ܗܝ ܕܐܬܝ ܘܢܛܪܝ ܠܘܟ، ܘܥܠ ܐܝܕܬܝܗܝ ܒܬ ܛܥܢܝ ܠܘܟ، ܠܐ ܬܪܩܠ ܠܗ ܟܐܦܐ ܐܩܠܘܟ. ܟܬܝܒܐ ܝܠܗ: ܗܝܟ ܥܕܢܐ ܠܐ ܓܪܒܬ ܠܡܪܝܐ ܐܠܗܘܟ. ܐܬܐ ܠܗ ܝܫܘܥ ܠܢܨܪܬ ܐܝܟܐ ܕܓܘܪܘܣܐ ܝܗܘܐ. ܫܠܡܐ ܠܟܝ. ܫܠܡܐ ܠܘܟ. ܥܒܝܪܗ ܝܫܘܥ ܠܟܢܘܫܬܐ ܒܝܘܡܐ ܕܫܒܬܐ ܐܝܟ ܕܐܝܬ ܗܘܐ ܠܗ ܥܕܬ. ܘܛܠܒ ܠܗܘܢ ܡܢܗ ܕܩܪܐ ܡܢ ܟܬܒܐ ܕܐܫܥܝܐ ܢܒܝܐ. ܪܘܚܐ ܕܡܪܝܐ ܫܪܝܬܐ ܝܠܗ ܥܠܝ، ܣܒܒ ܗܘ ܓܘܒܐ ܠܗ ܐܠܝ ܕܡܟܪܙܢ ܠܡܣܟܢ̈ܐ. ܣܒܒ ܩܡ ܫܕܪ ܠܝ ܕܒܣܡܢ ܬܒܝܪ̈ܐ ܕܠܒܐ، ܘܐܢܝ ܕܝܢܐ ܣܡܝ ܥܒܕܢ ܠܗܘܢ ܕܚܙܝ، ܥܒܕܢ ܐܙܕ ܠܕܐܢܝ ܕܝܢܐ ܡܘܠܝܨ̈ܐ. ܘܐܕܝܐ ܝܠܗ ܥܕܢܐ ܠܚܘܡܬܐ ܕܐܠܗܐ ܒܬ ܦܪܩ ܠܛܝܦܗ. ܗܡܙܘܡܐ ܝܠܗ ܨܦܝܝ. ܐܗܐ ܟܬܒܐ ܦܝܫ ܠܗ ܬܘܡܡܐ ܐܕܝܘܡ، ܕܐܟܝ ܕܫܡܥ ܠܘܟܘܢ ܐܕܝܐ. ܟܬܒܐ ܕܘܙ ܝܠܗ؟ ܐܚܟܝ ܡܫܝܚܐ ܡܨܐ ܬܡܡ ܠܗ ܐܗܐ ܩܠܐ. ܕܐܟܝ ܝܕܥܚ؟ ܠܐ ܫܟ ܒܬ ܐܡܪܝܬܘܢ ܐܠܝ ܡܣܠܐ: ܐܣܝܐ، ܒܣܡ ܓܢܘܟ. ܐܘܦ ܙܐ ܒܬ ܐܡܪܝܬܘܢ: ܥܒܘܕ ܥܓܘܒܘܝܬ̈ܐ ܓܘ ܡܕܝܢܬܘܟ، ܕܐܟܝ ܕܫܡܥ ܠܢ ܥܒܝܕ ܠܘܟ ܓܘ ܟܦܪܢܚܘܡ. ܒܐܡܪܐ ܝܘܢ، ܠܝܬ ܢܒܝܐ ܕܦܐܫ ܡܩܘܒܠܐ ܓܘ ܡܕܝܢܬܐ ܕܓܢܗ. ܒܐܢܝ ܗܡܙܡܢ̈ܐ ܡܘܕܥܐ ܠܗ ܓܢܗ ܝܫܘܥ ܕܝܗܘܐ ܡܫܝܚܐ، ܦܝܫܐ ܡܫܘܕܪܐ ܕܦܪܩ ܛܝܦܗ. ܐܝܢܐ ܝܗܘܕܝ̈ܐ ܠܐ ܩܘܒܠ ܠܗܘܢ ܐܠܗ. ܩܝܡ ܠܗܘܢ ܥܠܗ ܕܪܦܝ ܗܘܘ ܠܗ ܠܬܚܬ، ܐܝܢܐ ܗܘ ܥܒܝܪܗ ܡܢ ܓܘܐ ܓܘܝܗܝ ܘܙܝܠ ܠܗ ܒܐܘܪܚܐ. ܡܢ ܬܡܐ ܨܠܐ ܠܗ ܝܫܘܥ ܠܟܦܪܢܚܘܡ ܡܕܝܢܬܐ ܕܓܠܝܠܐ. ܒܐܗܐ ܥܕܢܐ ܪ̈ܗܘܡܝܐ ܒܚܟܡܐ ܝܗܘܘ ܓܘ ܐܬܪܐ، ܘܐܢܫ̈ܐ ܫܒܘܬܐ ܝܗܘܘ ܕܐܬܝ ܗܘܐ ܡܫܝܚܐ ܘܥܒܕ ܗܘܐ ܠܗܘܢ ܐܙܕ ܡܢ ܙܠܘܡܝܐ ܕܪ̈ܗܘܡܝܐ. ܫܠܡܐ ܠܘܟ. ܐܘܦ ܥܠܘܟ ܡܪܝ. ܫܡܥܘܢ، ܐܬܢ ܥܡܘܟ ܓܘ ܓܡܝ؟ ܩܡܘ ܠܐ؟ ܒܚܫܒܐ ܝܘܬ ܒܬ ܐܙܠ؟ ܗܡܙܡ ܩܬܢ، ܗܡܙܡ. ܗܡܙܡ ܩܬܢ. ܝܫܘܥ، ܗܡܙܡ. ܐܝܬ ܗܘܐ ܬܪܝ ܐܢܫ̈ܐ ܕܣܝܩ ܠܗܘܢ ܠܗܝܟܠܐ ܠܨܠܘܝܐ. ܚܕ ܡܢܗ ܦܪܝܫܐ ܝܗܘܐ ܘܗܘ ܐܚܪܢܐ ܚܕ ܡܢ ܡܟܣ̈ܐ. ܗܘ ܦܪܝܫܐ ܟܠܐ ܠܗ ܘܨܘܠܐ ܠܗ ܓܘ ܓܢܗ: ܝܐ ܐܠܗܐ، ܫܟܘܪܘܟ ܝܘܢ ܡܢ ܟܠܗ ܠܒܝ، ܕܠܐ ܝܘܢ ܡܐܟ ܟܠܗ ܐܢܫ̈ܐ، ܚܛܘܦ̈ܐ، ܥܘܠ̈ܐ، ܙܢܝ̈ܐ، ܐܘܦ ܠܐ ܐܝܟ ܕܐܗܐ ܡܟܣܐ. ܟܐ ܨܝܡܢ ܬܪܝ ܓܗ̈ܐ ܒܫܒܬܐ، ܟܐ ܝܗܒܢ ܡܥܣܪ̈ܐ ܥܠ ܡܢܕܝ ܕܩܢܢ. ܐܝܢܐ ܡܟܣܐ ܟܠܐ ܠܗ ܡܢ ܪܚܩܐ ܘܠܐ ܒܥܐ ܗܘܐ ܐܘܦ ܥܝܢܘܗ ܕܡܪܡ ܗܘܐ ܠܫܡܝܐ. ܡܚܐ ܠܗ ܥܠ ܨܕܪܗ ܒܐܡܪܐ: ܝܐ ܐܠܗܐ، ܥܒܘܕ ܪ̈ܚܡܐ ܥܠܝ. ܒܐܡܪܐ ܝܘܢ ܐܠܘܟܘܢ، ܐܗܐ ܡܟܣܐ ܨܠܐ ܠܗ ܠܒܝܬܗ ܒܘܫ ܙܕܝܩܐ ܡܢ ܕܗܘ ܦܪܝܫܐ. ܣܒܒ ܟܠ ܡܢ ܕܡܪܡ ܓܢܗ ܒܬ ܦܐܫ ܡܘܟܦܐ، ܘܟܠ ܐܢܫܐ ܕܡܟܦ ܓܢܗ ܒܬ ܦܐܫ ܡܘܪܡܐ. ܪܝܡܘܢ ܓܡܝ ܠܕܘܟܬܐ ܥܡܘܩܬܐ ܕܡܝ̈ܐ، ܘܕܪܝܡܘܢ ܕܕܒܩܝܬܘܢ ܢܘܢ̈ܐ. ܝܐ ܪܒܝ، ܟܠܗ ܠܝܠܐ ܓܘܢܓܪܢ ܘܡܢܕܝ ܠܐ ܕܒܩ ܠܢ. ܐܝܢܐ ܒܘܬ ܚܛܪܘܟ ܒܬ ܕܪܢ ܠܓܪܕܐ. ܝܥܩܘܒ، ܝܘܚܢܢ! ܝܥܩܘܒ، ܝܘܚܢܢ، ܬܝܡܘܢ ܠܐܟܐ، ܗܝܪܘܢ ܠܢ، ܡܠܝܙܘܢ. ܠܐ ܡܨܚ، ܐܝܬܠܢ ܫܘܠܐ. ܒܣܘܟܘܢ. ܒܣܘܟܘܢ. ܪܚܘܩ ܡܢܝ ܝܐ ܡܪܝ، ܣܒܒ ܚܛܝܐ ܝܘܢ. ܠܐ ܙܕܥܬ، ܡܢ ܐܕܝܐ ܒܬ ܗܘܬ ܒܨܝܕܐ ܐܢܫ̈ܐ. ܬܝܡܘܢ ܠܟܣܠܝ ܘܫܡܥܡܘܢ ܗܡܙܡܢܝ. ܡܨܝܬܘܢ ܐܠܝ ܘܒܬ ܚܝܝܬܘܢ. ܛܥܝܡܘܢ ܠܡܪܝܐ ܘܒܬ ܡܫܟܚܝܬܘܢ ܠܗ. ܩܪܝܡܘܢ ܐܠܗ ܟܕ ܩܘܪܒܐ ܝܠܗ. ܫܒܘܩ ܒܝܫܐ ܐܘܪ̈ܚܬܗ، ܘܫܒܘܩ ܐܘܠܐ ܚܘܫܒ̈ܐ. ܕܥܪ ܠܟܣ ܡܪܝܐ، ܘܡܪܝܐ ܒܬ ܪܚܡ ܥܠܘܟܘܢ. ܣܒܒ ܡܪܝܐ ܒܬ ܦܚܠ ܠܘܟܘܢ. ܒܬ ܦܠܛܝܬܘܢ ܒܚܕܘܬܐ ܘܡܫܟܚܝܬܘܢ ܫܠܡܐ. ܒܐܬܝܐ ܝܠܗ، ܓܫܩܘܢ. ܝܫܘܥ، ܝܫܘܥ، ܦܪܦܘܠܐ ܝܘܢ ܒܝܘܟ ܕܒܣܡܬ ܠܒܪܬܝ. ܪܒܝ، ܪܚܡ ܥܠܝ، ܒܪ 12 ܫܢ̈ܐ ܝܠܗ ܘܒܡܝܬܐ ܝܠܗ. ܬܐ، ܦܩܕ ܥܡܝ. ܝܘܐܪܫ، ܒܫܡܐ ܝܘܢ. ܒܪܬܘܟ ܡܝܬܠܗ. ܝܫܘܥ. ܠܐ ܝܠܗ ܠܙܡ ܓܢܓܪܬ ܠܡܠܦܢܐ. ܠܐ ܙܕܥܬ. ܐܚܟܝ ܗܡܢ ܘܒܬ ܚܝܐ ܒܪܬܘܟ. ܠܐ ܒܟܝܡܘܢ. ܠܐ ܝܠܗ ܡܝܬܐ، ܐܠܐ ܕܡܝܟܬܐ ܝܠܗ. ܒܪܬܐ، ܩܘ. ܗܒܠܘܢ ܠܗ ܡܐܟܘܠܬܐ. ܫܡܥܡܘܢ، ܠܐ ܐܡܪܝܬܘܢ ܠܗܝܟ ܐܢܫܐ ܒܘܬ ܕܐܗܐ. ܡܢ ܒܬܪ ܕܐܗܐ ܚܙܐ ܠܗ ܝܫܘܥ ܚܕ ܡܟܣܐ ܫܡܗ ܡܬܝ ܠܘܝ، ܝܬܝܒܐ ܓܘ ܒܝܬ ܡܟܣ̈ܐ ܒܫܩܠܐ ܪܫܝܬܐ. ܬܐ ܒܬܪܝ. ܣܝܩ ܠܗ ܝܫܘܥ ܠܛܘܪܐ ܠܨܠܘܝܐ، ܗܘܐ ܠܗ ܟܠܗ ܠܝܠܐ ܒܨܠܘܬܐ ܩܐ ܐܠܗܐ. ܟܕ ܗܘܐ ܠܗ ܝܘܡܐ، ܓܘܒܝ ܠܗ 12 ܬܠܡܝ̈ܕܗ، ܓܘܒܝ ܠܗ ܡܢܗ ܐܢܝ ܕܩܪܝܐ ܠܗ ܫܠܝܚ̈ܐ. ܫܡܥܘܢ ܩܪܐ ܠܗ ܐܠܗ ܐܘܦ ܟܐܦܐ. ܐܢܕܪܐܘܣ ܐܚܘܢܗ. ܝܥܩܘܒ. ܘܝܘܚܢܢ. ܘܦܝܠܝܦܘܣ. ܘܒܪܬܘܠܡܝ. ܘܡܬܝ. ܘܬܐܘܡܐ. ܘܝܥܩܘܒ ܒܪܘܢܐ ܕܚܠܦܝ. ܘܫܡܥܘܢ ܩܢܥܢܝܐ. ܘܝܗܘܕܐ ܒܪܘܢܐ ܕܝܥܩܘܒ. ܘܝܗܘܕܐ ܣܟܪܝܘܛܐ ܗܘ ܕܣܘܦܝ ܠܗ ܐܠܗ. ܛܘܒܐ ܐܠܘܟܘܢ ܡܣܟܢ̈ܐ، ܣܒܒ ܕܝܘܟܘܢ ܝܠܗ ܡܠܟܘܬܐ ܕܐܠܗܐ. ܛܘܒܐ ܐܠܘܟܘܢ ܟܦܝܢ̈ܐ، ܣܒܒ ܒܬ ܣܒܥܝܬܘܢ. ܛܘܒܐ ܠܕܐܢܝ ܕܒܟܝ ܐܕܝܐ، ܣܒܒ ܒܬ ܚܕܝ. ܛܘܒܐ ܐܠܘܟܘܢ ܐܝܡܢ ܕܣܢܝ ܠܘܟܘܢ ܐܢܫ̈ܐ ܘܠܝܡܝ ܠܘܟܘܢ، ܘܩܪܝ ܠܘܟܘܢ ܒܝܫ̈ܐ ܒܘܬ ܚܛܪ ܒܪܘܢܐ ܕܐܢܫܐ. ܚܕܝܡܘܢ ܘܦܨܘܚܘܢ ܐܝܡܢ ܕܥܒܕܝ ܗܕܟܐ، ܣܒܒ ܕܚܩܘܟܘܢ ܓܘܪܐ ܒܬ ܗܘܐ ܓܘ ܫܡܝܐ. ܣܒܒ ܗܕܟܐ ܟܐ ܥܒܕܝ ܗܘܘ ܐܘܦ ܐܒܗܬ̈ܐ ܒܢܒܝ̈ܐ. 16، 17، 18، 19، 20، ܐܚܟܝ ܐܝܬܠܝ. ܡܘܕܝ ܒܐܡܪܐ ܐܚܟܝ ܐܝܬܠܝ؟ ܘܝ ܐܠܘܟܘܢ ܥܬܝܪ̈ܐ ܐܕܝܐ، ܕܡܘܒܣܡܐ ܝܬܘܢ ܒܚܝܘܟܘܢ. ܠܐ ܒܥܐ ܕܗܘܐ ܥܬܝܪܐ، ܫܝܕܢܐ ܝܠܗ. ܐܚܬܘܢ ܒܓܚܟܐ ܝܬܘܢ ܐܕܝܐ، ܒܬ ܥܒܕܝܬܘܢ ܬܥܙܝ. ܘܝ ܐܠܘܟܘܢ ܐܝܡܢ ܕܚܩܪܝ ܠܘܟܘܢ ܐܢܫ̈ܐ، ܣܒܒ ܗܕܟܐ ܟܐ ܥܒܕܝ ܗܘܘ ܐܘܦ ܐܒܗܬ̈ܐ ܒܢܒܝ̈ܐ ܕܓܠܐ. ܐܝܢܐ ܐܢܐ ܒܐܡܪܐ ܝܘܢ، ܡܚܒܘܢ ܠܕܫܡܢܘܟܘܢ، ܥܒܘܕܘܢ ܛܒܬܐ ܠܣܢܝܢܘܟܘܢ، ܒܪܟܘܢ ܠܠܝܛܢܘܟܘܢ، ܨܠܝܡܘܢ ܒܘܬ ܕܐܢܝ ܕܙܠܡܝ ܥܠܘܟܘܢ. ܡܢ ܕܡܚܝ ܠܘܟ ܥܠ ܚܕ ܓܒܐ ܕܦܬܘܟ، ܡܚܕܪ ܐܠܗ ܐܘܦ ܗܘ ܓܒܐ ܐܚܪܢܐ. ܡܢ ܕܒܥܐ ܕܫܩܠ ܥܒܝܬܘܟ، ܫܒܘܩ ܕܫܩܠ ܐܘܦ ܣܘܕܪܘܟ. ܗܒܠ ܩܐ ܟܠ ܚܕ ܕܛܠܒ ܡܢܘܟ. ܐܢ ܚܕ ܛܠܒ ܡܢܕܝ ܡܢܘܟ، ܠܐ ܛܠܒܬ ܡܢܗ ܕܡܕܥܪ ܠܗ. ܥܒܘܕ ܩܐ ܐܚܪ̈ܢܐ ܡܢܕܝ ܕܐܚܪ̈ܢܐ ܒܥܝܬ ܕܥܒܕܝ ܩܬܘܟ. ܐܢ ܡܚܒܝܬܘܢ ܠܕܐܢܝ ܕܡܚܒܝ ܠܘܟܘܢ، ܡܘܕܝ ܛܒܬܐ ܐܝܬ ܩܬܘܟܘܢ؟ ܐܘܦ ܚܛܝ̈ܐ ܟܐ ܥܒܕܝ ܗܕܟܐ. ܘܐܢ ܥܒܕܬ ܛܒܬܐ ܩܐ ܕܐܢܝ ܕܥܒܕܝ ܛܒܬܐ ܩܬܘܟ، ܡܘܕܝ ܦܘܪܥܢܐ ܒܬ ܗܘܐ ܠܘܟ؟ ܐܘܦ ܚܛܝ̈ܐ ܟܐ ܥܒܕܝ ܗܕܟܐ. ܕܐܟܝ ܡܨܐ ܕܩܪ ܒܝܗ؟ ܕܐܟܝ ܒܬ ܗܡܙܡ ܥܡܗ؟ ܓܢܓܙܢܬܐ ܝܠܗ. ܠܐ، ܡܚܒܘ ܠܕܫܡܢܘܟܘܢ، ܥܒܘܕܘܢ ܛܒܬܐ ܩܬܝܗܝ، ܗܒܠܘܢ ܘܠܐ ܣܦܪܝܬܘܢ ܡܕܥܪܝ ܠܘܟܘܢ. ܗܝܓܗ ܒܬ ܗܘܐ ܚܩܘܟܘܢ ܓܘܪܐ، ܘܒܬ ܗܘܝܬܘܢ ܒܢܘܢ̈ܐ ܕܐܠܗܐ. ܣܒܒ ܟܐ ܥܒܕ ܪ̈ܚܡܐ ܥܠ ܛܒ̈ܐ ܘܥܠ ܒܝܫ̈ܐ. ܥܒܘܕܘܢ ܪ̈ܚܡܐ، ܕܐܟܝ ܕܐܘܦ ܒܒܘܟܘܢ ܟܐ ܥܒܕ ܪ̈ܚܡܐ. ܝܫܘܥ، ܦܪܩ ܠܢ. ܠܐ ܕܝܢܝܬܘܢ ܘܠܐ ܦܝܫܝܬܘܢ ܕܝܢܐ. ܠܐ ܠܝܡܝܬܘܢ ܘܠܐ ܦܝܫܝܬܘܢ ܠܝܡܐ. ܦܚܠܘܢ، ܒܬ ܦܝܫܝܬܘܢ ܦܘܚܠܐ. ܡܪܢ، ܠܒܠ ܠܢ ܒܬܪܘܟ. ܗܒܠܘܢ، ܒܬ ܦܐܫ ܝܗܒܐ ܐܠܘܟܘܢ. ܟܝܘܠܐ ܕܟܝܠܝܬܘܢ ܒܬ ܦܐܫ ܟܝܠܐ ܐܠܘܟܘܢ. ܣܡܝܐ ܠܐ ܡܨܐ ܡܗܕܪ ܠܣܡܝܐ، ܣܒܒ ܬܪܘܝܗܝ ܒܬ ܢܦܠܝ ܓܘ ܓܘܒܐ. ܒܚܙܝܐ ܝܘܬ ܙܠܓܐ ܓܘ ܥܝܢܐ ܕܐܚܘܢܘܟ، ܐܝܢܐ ܩܪܝܛܐ ܕܓܘ ܥܝܢܘܟ ܠܐ ܝܘܬ ܒܚܙܝܘܗ؟ ܪܒܝ، ܡܗܕܝ ܠܢ. ܡܪܢ، ܣܢܝܩܐ ܝܘܚ ܐܠܘܟ. ܛܘܒܐ ܠܝܡܐ ܕܩܡ ܗܣܠܐ ܠܘܟ، ܕܩܡ ܡܘܡܣܐ ܠܘܟ. ܛܘܒܐ ܠܕܐܢܝ ܕܫܡܥܝ ܗܡܙܡܢ ܕܐܠܗܐ ܘܦܠܚܝ ܒܝܗ. ܒܥܝܢ ܕܝܕܥܢ ܠܐܗܐ ܐܢܫܐ. ܒܚܫܒܐ ܝܘܬ ܐܗܐ ܡܫܝܚܐ ܝܠܗ؟ ܐܗܐ ܦܪܝܫܐ ܟܝܕ ܠܗ ܩܐ ܝܫܘܥ ܠܟܘܬܪܐ ܓܘ ܒܝܬܗ، ܘܝܫܘܥ ܙܝܠ ܠܗ ܥܒܝܪܗ ܠܒܝܬܐ ܘܬܒ ܠܗ ܕܐܟܠ ܗܘܐ. ܬܝܡܘܢ ܝܠ̈ܐ، ܬܝܡܘܢ ܐܙܠܚ، ܫܡܥ ܠܘܟܘܢ. ܣܝܡܘܢ، ܟܐ ܥܒܕܝ ܟܠ ܡܢܕܝ ܣܪܝܐ ܘܥܪܩܝ. ܡܘܕܝ ܝܠܗ ܥܒܕܐ ܠܐܟܐ؟ ܠܐ ܝܕܥܢ. ܡܘܕܝ ܝܠܗ ܒܥܒܕܐ؟ ܐܢ ܐܗܐ ܐܢܫܐ ܗܘܐ ܗܘܐ ܢܒܝܐ، ܒܕ ܝܕܥ ܗܘܐ ܡܢܝ ܝܠܗ ܐܗܐ ܒܟܬܐ ܕܒܬ ܩܪܐ ܠܗ ܒܝܗ. ܣܒܒ ܒܟܬܐ ܚܛܝܬܐ ܝܠܗ. ܫܡܥܘܢ، ܝܕܥܢ ܡܢܝ ܝܠܗ ܐܗܐ. ܐܡܪܢܘܟ ܚܕ ܡܢܕܝ. ܐܝܬ ܗܘܐ ܬܪܝ ܕܝܢܢ̈ܐ ܩܐ ܚܕ ܐܢܫܐ ܡܪܐ ܕܕܝܢܐ. ܚܕ ܕܝܢܢܐ ܝܗܘܐ 500 ܕܝܢܪ̈ܐ ܘܗܘ ܐܚܪܢܐ 50. ܬܪܘܝܗܝ ܠܝܬ ܗܘܐ ܠܗܘܢ ܡܨܝܬܐ ܠܦܪܥܐ. ܦܘܚܠ ܠܗ ܠܬܪܘܢܬܝܗܝ. ܡܢܝ ܒܬ ܡܚܒ ܠܗ ܒܘܫ ܙܘܕܐ؟ ܐܢܐ ܒܚܫܒܐ ܝܘܢ ܗܘ ܕܦܘܚܠ ܠܗ ܐܠܗ ܪܒܐ. ܕܘܙ ܝܘܬ. ܒܚܙܝܐ ܝܘܬ ܐܗܐ ܒܟܬܐ؟ ܥܒܘܪ ܠܒܝܬܘܟ، ܡܝ̈ܐ ܩܐ ܐܩܠܝ ܠܐ ܝܗܒ ܠܘܟ. ܐܝܢܐ ܐܗܐ ܒܟܬܐ ܒܕܡܥ̈ܐ ܡܘܬܪܝ ܠܗ ܐܩܠܬ̈ܝ ܘܟܘܣܗ ܡܫܝܐ ܠܗ. ܐܝܡܢ ܕܥܒܪܝ ܠܐ ܩܡ ܢܫܩܬ ܠܝ. ܐܝܢܐ ܐܝ ܠܐ ܫܠܝ ܠܗ ܡܢ ܢܫܩܐ ܐܩܠܬ̈ܝ. ܠܐ ܝܗܒ ܠܘܟ ܐܠܝ ܡܫܚܐ ܩܐ ܪܫܝ. ܐܝܢܐ ܐܝ ܡܫܚܐ ܕܒܣܡܐ ܡܫܝܚ ܠܗ ܠܐܩܠܬ̈ܝ. ܒܐܡܪܐ ܝܘܢ، ܣܒܒ ܕܪܒܐ ܡܘܚܒ ܠܗ، ܪܒܐ ܒܬ ܦܝܫܐ ܡܦܘܚܠܬܐ. ܗܘ ܕܚܕܟܐ ܦܐܫ ܡܦܘܚܠܐ، ܚܕܟܐ ܚܘܒܐ ܟܐ ܡܚܙܐ. ܐܢܬ ܦܝܫܐ ܝܘܬ ܡܦܘܚܠܬܐ. ܗܝܡܢܘܬܟ ܩܡ ܡܚܝܐ ܠܟ، ܣܝ ܒܫܠܡܐ. ܒܚܕܪܐ ܝܗܘܐ ܝܫܘܥ ܥܡ ܬܠܡܝ̈ܕܗ ܘܡܫܚܘܕܐ ܡܠܟܘܬܐ ܕܐܠܗܐ. ܐܝܬ ܗܘܐ ܐܘܦ ܙܐ ܒܟܬܬ̈ܐ ܥܡܗ، ܐܢܝ ܕܦܝܫ ܠܗܘܢ ܒܣܝܡ̈ܐ ܡܢ ܪ̈ܘܚܐ ܒܝܫܬ̈ܐ. ܚܕܐ ܡܢܝܗܝ ܡܪܝܡ ܡܓܕܠܝܬܐ، ܘܝܘܚܢܢ ܒܟܬܐ ܕܟܘܙܐ، ܗܘ ܕܝܗܘܐ ܪܒܝܬܐ ܕܗܝܪܘܕܣ، ܘܫܘܫܢ. ܐܝܢܐ ܗܝܪܘܕܣ ܕܒܝܩ ܠܗ ܠܝܘܚܢܢ ܘܕܪܐ ܠܗ ܓܘ ܒܝܬ ܐܣܝܪ̈ܐ، ܣܒܒ ܝܘܚܢܢ ܡܘܢܟܣ ܠܗ ܗܘܐ ܩܐ ܗܝܪܘܕܣ ܒܘܬ ܒܟܬܐ ܕܐܚܘܢܗ. ܟܕ ܡܛܐ ܠܢ ܕܪܘܙܐ ܕܡܕܝܢܬܐ ܕܢܐܝܢ، ܚܙܐ ܠܢ ܐܢܫ̈ܐ ܦܠܘܛܐ ܚܕ ܡܝܬܐ، ܘܗܘ ܡܝܬܐ ܒܪܘܢܐ ܝܟܢܐ ܝܗܘܐ ܕܝܡܗ. ܐܝܡܢ ܕܚܙܝܐ ܠܗ ܝܫܘܥ، ܩܝܕ ܠܗ ܠܒܗ ܒܝܗ ܪܒܐ، ܘܕܩܪܗ ܒܫܘܝܬܐ، ܘܐܡܝܪܗ: ܝܐ ܓܘܢܩܐ، ܩܘ. ܘܬܝܒ ܠܗ ܗܘ ܡܝܬܐ. ܗܝܓܗ ܝܗܒܠ ܠܗ ܝܫܘܥ ܩܐ ܝܡܗ. ܒܩܪܗ: ܡܘܪ، ܐܢܬ ܝܘܬ ܗܘ ܕܝܘܚܢܢ ܐܡܝܪܗ ܒܣܗ، ܝܢ ܣܦܪܚ ܠܚܕ ܐܚܪܢܐ ܕܐܬܐ؟ ܪܒܝ. ܪܒܝ. ܝܘܚܢܢ ܩܡ ܫܕܪܢ ܕܒܩܪܚ ܠܘܟ: ܐܢܬ ܝܘܬ ܗܘ ܕܕܝܪܐ ܝܠܗ ܠܐܬܝܐ، ܝܢ ܠܐܙܡ ܣܦܪܚ ܠܚܕ ܐܚܪܢܐ؟ ܣܝܡܘܢ ܐܡܘܪܘܢ ܠܝܘܚܢܢ ܡܢܕܝ ܕܚܙܐ ܠܘܟܘܢ. ܣܡܝ̈ܐ ܒܚܙܝܐ ܝܢܐ، ܫܦܝܠ̈ܐ ܒܚܕܪܐ ܝܢܐ، ܘܛܘܒܐ ܠܕܐܢܝ ܕܠܝܬ ܠܗܘܢ ܫܟܘܬܐ ܒܝܝ. ܛܥܘܢܝ ܠܪܘܫܢܘܟ. ܣܘܩ ܥܠ ܪܘܫܝ. ܚܙܐ ܠܘܟ ܐܕܝܐ؟ ܒܚܙܝܐ ܝܘܢ ܠܝܫܘܥ. ܚܕ ܙܪܥܢܐ ܦܠܝܛ ܠܗ ܠܙܪܥܐ. ܚܕܟܡܐ ܡܢ ܒܬܪ ܙܪܥܐ ܢܦܠ ܠܗ ܥܠ ܐܘܪܚܐ ܘܦܝܫ ܠܗ ܕܝܫܐ ܒܐܢܫ̈ܐ. ܐܬܐ ܠܗܘܢ ܛܝܪ̈ܐ ܕܫܡܝܐ ܘܐܟܠ ܠܗܘܢ ܐܠܗ. ܐܝܬ ܗܘܐ ܕܢܦܠ ܠܗ ܥܠ ܟܐܦ̈ܐ، ܘܡܢ ܒܬܪ ܕܡܘܓܝܢܐ ܒܓܠܕܘܬܐ ܒܪܙ ܠܗ ܣܒܒ ܠܝܬ ܗܘܐ ܠܗ ܬܠܝܠܘܬܐ. ܐܝܬ ܗܘܐ ܢܦܠ ܠܗ ܓܘ ܟܬܘ̈ܐ، ܐܘܦ ܟܬܘ̈ܐ ܓܘܪܣ ܠܗܘܢ ܥܡܗ ܘܚܢܩ ܠܗܘܢ ܐܠܗ. ܐܝܬ ܗܘܐ ܕܢܦܠ ܠܗ ܒܐܪܥܐ ܨܦܝܝ، ܓܘܪܘܣ ܠܗ ܘܝܗܒ ܠܗ ܛܥܘܢܝܬ̈ܐ، ܚܕ ܒ100. ܪܒܝ، ܩܡܘܕܝ ܗܡܫܐ ܒܡܬܠ̈ܐ ܟܐ ܗܡܙܡܬ ܩܐ ܟܢܫ̈ܐ؟ ܐܠܘܟܘܢ ܦܝܫܐ ܝܠܗ ܝܗܒܐ ܠܝܕܥܝܐ ܣܪܐ ܕܡܠܟܘܬܐ ܕܐܠܗܐ. ܐܝܢܐ ܠܐܚܪ̈ܢܐ ܒܡܬܠ̈ܐ ܠܙܡ ܗܡܙܡܢ، ܣܒܒ ܟܐ ܓܫܩܝ ܘܠܐ ܚܙܝ، ܟܐ ܫܡܥܝ ܐܝܢܐ ܠܐ ܦܪܡܝ. ܐܗܐ ܝܠܗ ܡܥܢܝܐ ܕܡܬܠܐ. ܒܪܙܪܥܐ ܝܠܗ ܗܡܙܡܢ ܕܐܠܗܐ. ܗܘ ܕܢܦܠ ܠܗ ܠܡܪܙܐ ܕܐܘܪܚܐ، ܐܢܝ ܝܢܐ ܕܟܐ ܫܡܥܝ. ܐܝܢܐ ܟܐ ܐܬܐ ܣܛܢܐ ܘܫܩܠ ܠܗ ܗܡܙܡܢ ܡܢ ܓܘ ܠܒܘ̈ܬܐ، ܩܕ ܠܐ ܗܡܢܝ ܘܗܘܝ ܠܗܘܢ ܚܝ̈ܐ ܕܠܥܠܡ. ܗܘ ܕܢܦܠ ܠܗ ܥܠ ܐܪܥܐ ܟܐܦܢܬܐ، ܐܢܝ ܝܢܐ ܕܟܐ ܫܡܥܝ ܠܗܡܙܡܢ ܘܒܚܕܘܬܐ ܩܒܠܝ ܠܗ. ܐܝܢܐ ܠܝܬ ܠܗܘܢ ܥܩܪܐ. ܟܐ ܗܡܢܝ ܩܐ ܚܕܐ ܥܕܢܐ ܟܪܝܬܐ. ܐܝܡܢ ܟܐ ܐܬܝ ܓܘܪ̈ܒܐ، ܓܠܕܐ ܟܐ ܩܠܒܝ. ܘܗܘ ܕܢܦܠ ܠܗ ܓܘ ܟܬܘ̈ܐ، ܐܢܝ ܝܢܐ ܕܟܐ ܫܡܥܝ. ܐܝܢܐ ܚܡ ܘܕܘܠܬܐ ܘܒܘܣܡܐ ܕܐܢܝ ܚܝ̈ܐ ܟܐ ܚܢܩܝ ܠܗܘܢ، ܘܠܐ ܝܗܒܝ ܛܥܘܢܝܬ̈ܐ. ܘܗܘ ܕܢܦܠ ܠܗ ܒܐܪܥܐ ܫܦܝܪܬܐ، ܐܢܝ ܝܢܐ ܕܒܠܒܐ ܨܦܝܐ ܘܛܒܐ ܟܐ ܫܡܥܝ ܠܗܡܙܡܢ ܘܢܛܪܝ ܠܗ ܓܘ ܠܒܝܗܝ، ܟܐ ܐܪܩܠܝ ܘܝܗܒܝ ܛܥܘܢܝܬ̈ܐ. ܐܢܫܐ ܠܐ ܛܦܐ ܫܪܓܐ ܘܟܣܐ ܠܗ ܒܡܐܢܐ، ܝܢ ܡܬܒ ܠܗ ܬܚܘܬ ܫܘܝܬܐ، ܐܝܢܐ ܟܐ ܡܬܒ ܠܗ ܥܠ ܢܪܬܐ، ܩܕ ܐܝܡܢ ܕܥܒܪܝ ܐܢܫ̈ܐ ܚܙܝ ܠܗ ܒܗܪܗ. ܣܒܒ ܠܝܬ ܡܢܕܝ ܡܟܘܣܝܐ ܕܠܐ ܦܐܫ ܓܠܝܐ ܒܚܪܬܐ، ܘܠܝܬ ܡܢܕܝ ܛܫܝܐ ܕܠܐ ܦܐܫ ܝܕܝܥܐ ܘܦܐܫ ܡܦܘܠܛܐ ܠܒܗܪܐ ܒܚܪܬܐ. ܒܣ ܚܙܝܡܘܢ ܕܐܟܝ ܫܡܥܝܬܘܢ. ܣܒܒ ܡܢ ܕܐܝܬ ܠܗ ܒܬ ܦܐܫ ܝܗܒܐ ܐܠܗ. ܐܝܢܐ ܡܢ ܕܠܝܬ ܠܗ، ܐܘܦ ܗܘ ܕܚܫܒ ܕܐܝܬ ܠܗ ܡܢ ܕܝܗ ܝܠܗ، ܒܬ ܦܐܫ ܫܩܝܠܐ ܡܢܗ. ܪܒܝ، ܗܐ ܝܡܘܟ ܘܐܚܘܢܘ̈ܬܘܟ ܠܒܕܪ ܝܢܐ ܘܒܥܝ ܕܚܙܝ ܠܘܟ. ܝܡܝ ܘܐܚܘܢܘ̈ܬܝ ܐܢܝ ܝܢܐ ܕܫܡܥܝ ܗܡܙܡܢ ܕܐܠܗܐ ܘܢܛܪܝ ܠܗ. ܚܕ ܡܢ ܝܘܡܢ̈ܐ ܬܒ ܠܗ ܝܫܘܥ ܓܘ ܓܡܝ ܥܡ ܬܠܡܝ̈ܕܗ ܘܐܡܝܪܗ ܐܠܝܗܝ: ܛܪܝܡܘܢ ܕܥܒܪܚ ܠܗܘ ܡܪܙܐ ܐܚܪܢܐ ܕܝܡܐ. ܛܪܐ ܠܗܘܢ، ܘܟܕ ܐܢܝ ܒܛܪܝܐ ܝܗܘܘ، ܕܡܟ ܠܗ ܝܫܘܥ. ܪܒܝ! ܪܒܝ! ܝܫܘܥ! ܩܘ، ܒܬܠܩܐ ܝܘܚ! ܠܦ̈ܐ ܚܝܠܢ̈ܐ ܝܢܐ، ܒܬ ܚܢܩܚ! ܦܪܩ ܠܢ! ܠܐ ܫܟ ܒܬ ܦܪܩ ܠܢ. ܐܝܟܐ ܝܠܗ ܗܝܡܢܘܬܘܟܘܢ؟ ܛܪܐ ܠܗܘܢ ܘܐܬܐ ܠܗܘܢ ܠܐܬܪܐ ܕܓܕܪ̈ܝܐ، ܕܝܠܗ ܠܗܘ ܡܪܙܐ ܐܚܪܢܐ ܠܒܪܩܘܠ ܕܓܠܝܠܐ. ܝܫܘܥ، ܒܪܘܢܐ ܕܐܠܗܐ ܪܡܐ، ܡܘܕܝ ܒܥܝܬ ܡܢܝ؟ ܦܪܦܘܠܐ ܝܘܢ ܕܠܐ ܬܠܡܬ ܠܝ. ܡܘܕܝ ܝܠܗ ܫܡܘܟ؟ ܠܓܝܘܢ. ܦܪܦܘܠܐ ܝܘܚ، ܠܐ ܫܕܪܬ ܠܢ ܠܥܘܡܩܐ. ܫܒܘܩ ܠܢ ܕܥܒܪܚ ܓܘ ܒܩܪܐ ܕܚܙܘܪ̈ܐ. ܗܝ، ܬܐ ܕܘܪ! ܟܠܝ، ܟܠܝ. ܘܦܠܝܛ ܠܗܘܢ ܫܐܕ̈ܐ ܡܢ ܕܗܘ ܐܢܫܐ. ܬܐ ܕܘܪ! ܥܒܝܪ ܠܗܘܢ ܓܘ ܚܙܘܪ̈ܐ. ܪܚܘܩ ܡܐܟܐ، ܪܚܘܩ. ܐܢܬ ܪܚܘܩ ܡܐܟܐ، ܫܒܘܩ ܠܢ. ܪܚܘܩ ܡܢ ܕܐܗܐ ܕܘܟܬܐ. ܫܒܘܩ ܠܢ. ܪܚܘܩ ܡܐܗܐ ܕܘܟܬܐ. ܒܬ ܐܬܢ ܒܬܪܘܟ ܠܐܝܟܐ ܕܐܙܠܬ. ܫܒܘܩ ܠܝ ܕܐܬܢ ܥܡܘܟ. ܣܝ ܠܒܝܬܘܟ ܘܐܡܘܪ ܡܘܕܝ ܥܒܕ ܠܗ ܐܠܗܐ ܐܠܘܟ. ܐܙܠ ܠܗܘܢ ܝܫܘܥ ܘܬܠܡܝ̈ܕܗ ܒܢܘܫܝܗܝ ܠܚܕܐ ܡܕܝܢܬܐ ܫܡܗ ܒܝܬ ܨܝܕܐ. ܐܝܢܐ ܐܝܡܢ ܕܫܡܥ ܠܗܘܢ ܟܢܫ̈ܐ، ܐܬܐ ܠܗܘܢ ܒܬܪܗ. ܐܡܝܪܗ ܐܠܗ ܫܡܥܘܢ ܟܐܦܐ: ܪܒܝ، ܫܪܝ ܠܟܢܫܐ ܕܐܙܠܝ ܠܕܐܢܝ ܡܬܘ̈ܬܐ ܘܡܕܝܢܬ̈ܐ ܕܝܢܐ ܠܚܕܪ̈ܘܢܢ، ܫܪܝ ܓܘܝܗܝ ܘܐܟܠܝ، ܣܒܒ ܓܘ ܒܪܝܐ ܝܘܚ. ܗܒܠܘܢ ܠܗܘܢ ܐܚܬܘܢ ܡܢܕܝ ܕܐܟܠܝ. ܐܝܬܠܢ ܐܚܟܝ ܚܡܫܐ ܠܚܡ̈ܐ ܘܬܪܝ ܢܘܢ̈ܐ. ܒܪܝܟܐ ܝܘܬ ܝܐ ܡܪܝܐ ܐܠܗܐ، ܡܠܟܐ ܕܥܠܡܐ، ܟܐ ܦܠܛܬ ܠܚܡܐ ܡܢ ܐܪܥܐ. ܥܓܝܒܘܬܐ ܝܠܗ. ܠܐ ܗܡܢܝܬܘܢ؟ ܡܢܝ ܟܐ ܐܡܪܝ ܐܢܫ̈ܐ ܕܐܢܐ ܝܘܢ؟ ܚܕܟܡܐ ܟܐ ܐܡܪܝ ܝܘܚܢܢ ܡܥܡܕܢܐ، ܘܚܕܟܡܐ ܟܐ ܐܡܪܝ ܐܠܝܐ ܝܘܬ، ܘܐܚܪ̈ܢܐ ܟܐ ܐܡܪܝ ܐܢܬ ܝܘܬ ܚܕ ܡܢ ܢܒܝ̈ܐ ܩܕܡܝ̈ܐ ܕܩܝܡܐ ܝܠܗ ܡܢ ܡܝ̈ܬܐ. ܘܐܚܬܘܢ، ܡܢܝ ܒܚܫܒܐ ܝܬܘܢ ܕܝܘܢ؟ ܐܢܬ ܝܘܬ ܡܫܝܚܐ ܕܐܠܗܐ. ܠܐ ܐܡܪܝܬܘܢ ܐܗܐ ܠܗܝܟ ܚܕ. ܒܪܘܢܐ ܕܐܢܫܐ ܒܬ ܓܢܓܪ ܘܒܬ ܦܐܫ ܡܘܣܠܝܐ، ܘܒܬ ܡܡܝܬܝ ܠܗ، ܘܒܝܘܡܐ ܕܬܠܬܐ ܒܬ ܩܐܡ ܡܢ ܓܘ ܡܝ̈ܬܐ. How clearly the sky reveals God's glory. Each day announces it to the following day. Each night repeats it to the next. ܡܢܝ ܡܢܘܟܘܢ ܒܬ ܐܬܐ ܒܬܪܝ؟ ܪܒܝ، ܒܬ ܐܬܢ ܒܬܪܘܟ، ܐܝܢܐ ܫܒܘܩ ܠܝ ܕܐܙܠܢ ܘܫܒܩܢ ܒܫܝܢܐ ܠܐܢܫ̈ܐ ܕܒܝܬܝ. ܐܢܫܐ ܕܕܒܩ ܐܝܕܗ ܒܒܬܢܐ ܘܓܫܩ ܠܒܬܪܗ ܠܐ ܝܠܗ ܚܫܝܚܐ ܩܐ ܡܠܟܘܬܐ ܕܐܠܗܐ. ܟܠ ܡܢ ܒܥܐ ܕܐܬܐ ܒܬܪܝ ܠܙܡ ܣܪܒ ܠܗ ܓܢܗ، ܫܩܠ ܙܩܝܦܗ ܝܘܡܐܝܬ ܘܐܬܐ ܒܬܪܝ. ܣܒܒ ܡܢ ܒܥܐ ܡܚܐ ܓܢܗ ܒܬ ܬܠܩ ܠܗ، ܘܟܠ ܡܢ ܬܠܩ ܓܢܗ ܒܘܬ ܕܝܝ ܒܬ ܡܚܐ ܠܗ. ܡܘܕܝ ܦܝܕܐ ܝܠܗ ܠܒܪܢܫܐ ܐܢ ܩܢܐ ܠܗ ܟܠܗ ܕܘܢܝܐ ܐܝܢܐ ܓܢܗ ܬܠܩ؟ ܟܠ ܐܢܫܐ ܕܢܟܦ ܒܝܝ ܘܒܗܡܙܡܢܝ، ܘܒܪܘܢܐ ܕܐܢܫܐ ܒܬ ܢܟܦ ܒܝܗ ܐܝܡܢ ܕܐܬܐ ܒܟܠܗ ܚܩܪܗ، ܘܒܚܩܪܐ ܕܒܒܗ ܘܒܚܩܪܐ ܕܟܠܗ ܡܠܐܟ̈ܐ ܩܕܝܫ̈ܐ. ܗܘܝܡܘܢ ܚܬܪܓܡ ܕܐܝܬ ܐܢܫ̈ܐ ܠܐܟܐ ܕܠܐ ܚܙܝ ܡܘܬܐ ܗܠ ܕܚܙܝ ܠܗ ܡܠܟܘܬܐ ܕܐܠܗܐ. Nothing can hide from its heat. ܠܘܒܠ ܠܗ ܝܫܘܥ ܠܫܡܥܘܢ ܘܠܝܥܩܘܒ ܘܠܝܘܚܢܢ، ܘܣܝܩ ܠܗ ܠܛܘܪܐ ܠܨܠܘܝܐ. ܘܟܕ ܗܘ ܨܠܘܝܐ ܝܗܘܐ ܦܝܫܠܗ ܫܘܚܠܦܐ ܚܙܘܐ ܕܦܬܗ، ܘܠܒܝܫܬܗ ܚܘܪܐ ܘܡܘܒܪܩܠܗ. ܘܚܙܐ ܠܗܘܢ ܬܪܝ ܐܢܫ̈ܐ، ܡܘܫܐ ܘܐܠܝܐ، ܗܡܙܘܡܐ ܥܡܗ. ܦܝܫܠܗܘܢ ܚܙܝܐ ܒܚܩܪܐ ܫܡܝܢܝܐ. ܐܢܬ ܒܬ ܡܟܡܠܬ ܪܙܝܐ ܕܐܠܗܐ. ܐܢܬ ܒܬ ܡܝܬܬ ܓܘ ܐܘܪܫܠܡ. ܟܕ ܦܪܫܐ ܝܗܘܐ ܡܘܫܐ ܘܐܠܝܐ، ܐܡܝܪܗ ܫܡܥܘܢ ܟܐܦܐ ܠܝܫܘܥ: ܪܒܝ، ܨܦܝܝ ܝܠܗ ܕܦܝܫܚ ܠܐܟܐ. ܒܬ ܥܒܕܚ ܬܠܬܐ ܡܛܠ̈ܐ، ܚܕܐ ܩܬܘܟ، ܘܚܕܐ ܩܐ ܡܘܫܐ، ܘܗܘ ܗܡܙܘܡܐ، ܘܚܕܐ ܩܐ ܐܠܝܐ. ܗܐ ܥܢܢܐ ܥܒܝܕ ܠܗ ܛܠܢܝܬܐ ܥܠܝܗܝ، ܘܙܕܥ ܠܗܘܢ ܬܠܡܝ̈ܕܐ. ܘܩܠܐ ܗܘܐ ܠܗ ܡܢ ܥܢܢܐ ܒܐܡܪܐ: ܐܗܐ ܝܠܗ ܒܪܘܢܝ ܡܘܚܒܐ، ܐܠܗ ܫܡܥܡܘܢ. ܪܒܝ، ܪܒܝ، ܐܢ ܒܣܡܐ ܠܘܟ ܪܚܡ ܥܠ ܒܪܘܢܝ، ܗܝܪ ܠܗ. ܣܒܒ ܝܟܢܐ ܝܠܗ. ܛܠܒ ܠܝ ܡܢ ܬܠܡܝ̈ܕܘܟ ܕܦܠܛܝ ܠܗ ܫܝܕܐ، ܐܝܢܐ ܠܐ ܡܨܝ ܠܗܘܢ. ܝܐ ܐܘܓܚ ܦܫܘܠܬܐ ܘܠܐ ܡܗܘܡܢܬܐ، ܗܠ ܐܝܡܢ ܒܬ ܗܘܢ ܥܡܘܟܘܢ ܘܛܥܢܢ ܝܘܩܪܘܟܘܢ؟ ܡܝܬ ܠܗ ܠܐܟܐ. ܚܘܛ ܦܬܗ ܒܣܡ ܠܗ. ܥܓܝܒܘܬܐ ܝܠܗ. ܡܠܦ ܨܠܘܬܐ ܕܐܟܝ ܕܝܘܚܢܢ ܡܘܠܦ ܠܗ ܠܬܠܡܝ̈ܕܗ. ܗܕܟܐ ܨܠܝܬܘܢ: ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܚܛܝ̈ܢ، ܘܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܛܠܘܒܘܢ ܘܒܬ ܫܩܠܝܬܘܢ، ܛܝܡܘܢ ܘܒܬ ܡܫܟܚܝܬܘܢ، ܬܩܬܩܘܢ ܘܒܬ ܦܐܫ ܦܬܝܚܐ ܬܪܥܐ. ܣܒܒ ܟܠ ܡܢ ܛܠܒ ܒܬ ܫܩܠ، ܘܗܘ ܕܛܥܐ ܒܬ ܡܫܟܚ، ܘܟܠ ܡܢ ܬܩܬܩ ܒܬ ܦܐܫ ܦܬܝܚܐ ܬܪܥܐ ܐܠܗ. ܐܝܢܝ ܒܒܐ ܡܢܘܟܘܢ ܒܬ ܝܗܒܠ ܩܐ ܒܪܘܢܗ ܚܘܘܐ، ܐܢ ܛܠܒ ܡܢܗ ܢܘܢܐ؟ ܝܢ ܒܬ ܝܗܒܠ ܠܗ ܥܩܪܒܐ ܡܢ ܓܒܝܬܐ؟ ܐܚܬܘܢ ܕܝܬܘܢ ܒܝܫ̈ܐ، ܝܕܥܝܬܘܢ ܠܝܗܒܐ ܛܒ̈ܬܐ ܠܒܢܘܢܘܟܘܢ. ܟܡܐ ܒܘܫ ܙܘܕܐ ܒܒܘܟܘܢ ܕܒܫܡܝܐ ܒܬ ܝܗܒܠ ܪܘܚܐ ܕܩܘܕܫܐ ܩܐ ܕܐܢܝ ܕܛܠܒܝ ܡܢܗ. ܐܡܪܢܘܟܘܢ، ܠܐ ܬܚܡܢܝܬܘܢ ܡܘܕܝ ܒܬ ܐܟܠܝܬܘܢ، ܘܠܐ ܒܘܬ ܦܓܪܘܟܘܢ ܡܘܕܝ ܒܬ ܠܒܫܝܬܘܢ. ܓܢܐ ܒܘܫ ܙܘܕܐ ܝܠܗ ܡܢ ܡܐܟܘܠܬܐ ܘܦܓܪܐ ܡܢ ܠܒܫܬܐ. ܓܫܩܘܢ ܒܩܪܚܐ ܕܫܡܝܐ، ܕܠܐ ܙܪܥܝ ܘܠܐ ܚܨܕܝ ܘܠܝܬ ܠܗܘܢ ܕܘܟܢ̈ܐ ܕܫܪܝܬܐ، ܘܐܠܗܐ ܟܐ ܬܪܣܝ ܠܗܘܢ. ܟܡܐ ܐܚܬܘܢ ܒܘܫ ܙܘܕܐ ܝܬܘܢ ܡܢ ܛܝܪ̈ܐ. ܐܝܢܝ ܡܢܘܟܘܢ ܟܡܐ ܕܓܪܒ، ܡܨܐ ܕܡܪܝܟ ܠܗܘܢ ܚܝ̈ܐ؟ ܐܢ ܐܗܐ ܠܐ ܡܨܝܬܘܢ ܠܥܒܕܐ، ܩܡܘܕܝ ܬܚܡܘܢܐ ܝܬܘܢ ܒܘܬ ܐܚܪ̈ܢܐ؟ ܓܫܩܘܢ ܒܫܘܫܢ̈ܐ ܕܕܫܬܐ ܓܪܘܘܣ̈ܐ، ܠܐ ܦܠܚܝ ܘܠܐ ܐܙܠܝ. ܐܝܢܐ ܐܘܦ ܡܠܟܐ ܫܠܝܡܘܢ ܒܟܠܗ ܚܩܪܗ ܠܐ ܝܗܘܐ ܠܒܝܫܐ ܐܝܟ ܚܕ ܡܢܝܗܝ. ܐܢ ܐܠܗܐ ܗܕܟܐ ܟܐ ܡܠܒܫ ܠܓܠܐ ܕܟܐ ܦܐܫ ܕܪܝܐ ܒܬܢܘܪܐ، ܟܡܐ ܒܘܫ ܙܘܕܐ ܒܬ ܡܠܒܫ ܐܠܘܟܘܢ، ܝܐ ܒܨܘܪ̈ܐ ܕܗܝܡܢܘܬܐ. ܡܙܝܕ ܗܝܡܢܘܬܢ. ܐܢ ܗܘܝ ܗܘܐ ܠܘܟܘܢ ܗܝܡܢܘܬܐ ܙܥܘܪܬܐ ܘܐܡܪܝܬܘܢ ܗܘܐ ܠܐܗܐ ܐܝܠܢܐ ܕܬܘܬܐ، ܦܘܫ ܩܝܪܐ ܡܐܗܐ ܕܘܟܐ ܘܢܨܝ ܗܘܐ ܒܝܡܐ، ܒܬ ܫܡܥܝ ܗܘܐ ܐܠܘܟܘܢ. ܠܐ ܗܘܝܐ ܕܠܐ ܐܬܝ ܬܘܪܩܠܐ، ܐܝܢܐ ܘܝ ܠܗܘ ܕܗܘܐ ܥܠܬܐ ܕܬܘܪܩܠܐ. ܒܘܫ ܨܦܝܝ ܝܗܘܐ ܩܐ ܕܗܘ ܐܢܫܐ ܐܢ ܐܪܚܐ ܕܚܡܪܐ ܗܘܝܐ ܗܘܐ ܬܠܝܬܐ ܒܩܕܠܗ ܘܪܘܦܝܐ ܒܥܘܡܩܐ ܕܝܡܐ، ܡܢ ܬܪܩܠ ܗܘܐ ܠܚܕ ܡܢ ܕܐܢܝ ܙܥܘܪ̈ܐ. ܡܐܟ ܡܘܕܝ ܝܠܗ ܡܠܟܘܬܐ ܕܐܠܗܐ؟ ܝܠܗ ܡܐܟ ܚܕ ܐܢܫܐ ܕܫܩܝܠ ܠܗ ܕܢܟܬܐ ܕܚܪܕܠ ܘܙܪܝܥܐ ܠܗ ܒܚܩܠܗ. ܓܘܪܘܣ ܠܗ ܗܘܐ ܠܗ ܐܝܠܢܐ، ܘܛܝܪ̈ܐ ܕܫܡܝܐ ܒܢܐ ܠܗܘܢ ܩܢܐ ܓܘܗ. ܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܗܡܙܘܡܐ. ܩܡܘܕܝ ܥܡ ܚܛܝ̈ܐ ܝܬܝܒܐ ܝܘܬ ܒܐܟܠܐ ܘܒܫܬܝܐ؟ ܐܢܝ ܕܝܢܐ ܨܚ ܠܐ ܝܢܐ ܣܢܝܩ̈ܐ ܠܐܣܝܐ، ܐܠܐ ܐܢܝ ܕܡܪ̈ܥܐ ܝܢܐ. ܠܐ ܐܬܐ ܠܝ ܕܩܪܢ ܐܢܝ ܕܝܢܐ ܙܕܝܩ̈ܐ ܕܬܘܒܝ، ܐܠܐ ܠܚܛܝ̈ܐ. ܗܡܙܡ ܩܬܢ ܒܘܬ ܡܠܟܘܬܐ، ܐܝܬ ܡܢܕܝ ܐܚܪܢܐ؟ ܠܐ ܙܕܥܬ ܐܢܬ ܝܐ ܦܣܩܐ ܙܥܘܪܐ، ܣܒܒ ܣܡܠܗ ܠܒܒܘܟܘܢ ܕܝܗܒܠ ܠܘܟܘܢ ܡܠܟܘܬܐ. ܙܒܢܘܢ ܡܢܕܝܘܟܘܢ ܘܗܒܠܘܢ ܐܪܘܢܐ، ܥܒܘܕܘܢ ܠܘܟܘܢ ܟܝܣܝܬ̈ܐ ܕܠܐ ܒܠܝ، ܘܡܬܒܘܢ ܣܝܡܬܘܟܘܢ ܓܘ ܫܡܝܐ ܕܠܐ ܬܝܡܝ، ܐܝܟܐ ܕܓܢܒܐ ܠܐ ܩܪܒܢ، ܘܣܣܐ ܠܐ ܡܨܐ ܕܡܚܪܒ. ܐܝܟܐ ܕܝܠܗ ܡܢܕܝܘܟ، ܬܡܐ ܒܬ ܗܘܐ ܐܘܦ ܠܒܘܟ. ܒܟܬܐ، ܦܘܫ ܒܣܝܡܬܐ ܡܢ ܡܪܥܟ. ܚܙܝ، ܚܙܝ ܒܣܡ ܠܗ. ܥܓܝܒܘܬܐ ܝܠܗ. ܚܙܝ ܒܣܡ ܠܗ. ܬܝܡܘܢ ܘܚܙܝܡܘܢ. ܬܫܒܘܚܬܐ ܠܡܪܝܐ. 18 ܫܢ̈ܐ، ܪܒܝ، ܐܠܗܐ ܢܛܪܘܟ. ܐܝܬ ܐܫܬܐ ܝܘܡܢ̈ܐ ܠܦܠܚܐ، ܬܝܡܘܢ ܒܚܕ ܡܢ ܕܐܢܝ ܝܘܡܢ̈ܐ، ܐܝܢܐ ܠܐ ܒܝܘܡܐ ܕܫܒܬܐ. ܝܐ ܡܫܦܪ̈ܢܐ، ܟܠ ܚܕ ܡܢܘܟܘܢ ܟܐ ܫܪܐ ܬܘܪ̈ܐ ܝܢ ܚܡܪ̈ܐ ܡܢ ܐܘܪܝܐ ܒܝܘܡܐ ܕܫܒܬܐ ܘܠܒܠ ܠܗ ܕܡܫܬܝ ܠܗ. ܐܗܐ ܒܪܬܐ ܕܐܒܪܗܡ ܐܣܝܪܗ ܗܘܐ ܣܛܢܐ ܩܕܡ ܚܕ 18 ܫܢ̈ܐ. ܠܐ ܝܗܘܐ ܐܢܢܩܝܬܐ ܕܦܝܫܐ ܗܘܐ ܫܪܝܬܐ ܒܝܘܡܐ ܕܫܒܬܐ؟ ܡܠܦܢܐ ܛܒܐ، ܡܘܕܝ ܥܒܕܢ ܕܝܪܬܢ ܚܝ̈ܐ ܕܠܥܠܡ؟ ܒܩܪܝܐ ܝܘܬ ܛܒܐ؟ ܠܝܬ ܛܒܐ ܫܒܘܩ ܡܢ ܐܠܗܐ. ܟܐ ܝܕܥܬ ܦܘܩܕܢ̈ܐ: ܗܝܟ ܠܐ ܥܒܕܬ ܙܢܝܘܬܐ، ܠܐ ܩܛܠܬ، ܠܐ ܝܗܒܬ ܣܗܕܘܬܐ ܕܒܘܚܬܢ ܥܠ ܗܝܟ ܚܕ، ܗܘܬ ܡܝܩܘܪܐ ܠܒܒܘܟ ܘܠܝܡܘܟ. ܐܢܝ ܟܠܗ ܦܘܩܕܢ̈ܐ ܢܛܝܪܐ ܝܘܢ ܡܢ ܝܠܘܕܘܬܝ. ܒܣ ܚܕ ܡܢܕܝ ܒܨܘܪܐ ܝܠܗ ܐܠܘܟ. ܣܝ ܙܒܢ ܟܠ ܡܢܕܝ ܕܐܝܬܠܘܟ ܘܗܒܠ ܩܐ ܡܣܟܢ̈ܐ، ܒܬ ܗܘܝ ܠܘܟ ܚܙܝܢܐ ܒܫܡܝܐ، ܘܗܝܓܗ ܬܐ ܒܬܪܝ. ܐܚܢܢ ܬܓܝܪ̈ܐ ܝܘܚ، ܥܬܝܪ̈ܐ. ܟܡܐ ܥܣܩܐ ܝܠܗ ܩܐ ܥܬܝܪܐ ܕܥܒܪ ܠܡܠܟܘܬܐ ܕܐܠܗܐ. ܒܘܫ ܗܣܢܝܐ ܝܠܗ ܩܐ ܓܘܡܠܐ ܕܥܒܪܐ ܒܢܩܒܐ ܕܚܡܛܐ، ܡܢ ܚܕ ܥܬܝܪܐ ܕܥܒܪ ܠܡܠܟܘܬܐ ܕܐܠܗܐ. ܒܣ ܡܢܝ ܒܬ ܦܪܩ؟ ܟܠ ܡܢܕܝ ܠܟܣ ܐܠܗܐ ܟܐ ܡܨܐ ܠܗܘܝܐ. ܕܘܙܘܬܐ ܐܝܟܐ ܝܠܗ ܐܗܐ ܡܠܟܘܬܐ ܕܐܠܗܐ؟ ܡܠܟܘܬܐ ܕܐܠܗܐ ܗܕܟܐ ܝܠܗ ܕܠܐ ܦܝܫܐ ܚܙܝܬܐ ܒܥܝܢܐ. ܐܘܦ ܚܕ ܠܐ ܐܡܪ: ܚܙܝ، ܗܐ ܠܐܟܐ ܝܠܗ ܝܢ ܬܡܐ ܝܠܗ. ܡܠܟܘܬܐ ܕܐܠܗܐ ܓܘܘܟܘܢ ܝܠܗ. ܒܬ ܐܬܝ ܝܘܡܢ̈ܐ ܕܫܒܬܝܬܘܢ ܠܚܙܝܐ ܚܕ ܡܢ ܝܘܡܢ̈ܐ ܕܒܪܘܢܐ ܕܐܢܫܐ، ܐܝܢܐ ܠܐ ܚܙܝܬܘܢ. ܣܒܒ ܕܐܟܝ ܕܒܪܩܐ ܒܪܩ ܡܢ ܪܩܝܥܐ ܘܒܗܪܢ ܟܠ ܡܢܕܝ ܬܚܘܬ ܫܡܝܐ، ܗܕܟܐ ܒܬ ܗܘܐ ܒܪܘܢܐ ܕܐܢܫܐ ܒܝܘܡܐ ܕܐܬܝܬܗ. ܐܝܢܐ ܩܕܡܝܬܐ ܠܙܡ ܓܢܓܪ ܪܒܐ ܘܦܐܫ ܡܘܣܠܝܐ ܒܐܢܫ̈ܐ. ܒܘܫ ܗܣܢܝܐ ܝܠܗ ܕܫܡܝܐ ܘܐܪܥܐ ܛܠܩܝ، ܡܢ ܚܕܐ ܐܬܘܬܐ ܝܢ ܚܕ ܣܪܛܐ ܕܢܦܠ ܡܢ ܢܡܘܣܐ. ܪܒܐ ܢܒܝ̈ܐ ܘܡܠܟ̈ܐ ܒܥܐ ܠܗܘܢ ܕܚܙܝ ܗܘܘ ܡܢܕܝ ܕܐܚܬܘܢ ܒܚܙܝܐ ܝܬܘܢ ܘܠܐ ܚܙܐ ܠܗܘܢ، ܘܠܫܡܥܐ ܡܢܕܝ ܕܒܫܡܥܐ ܝܬܘܢ ܘܠܐ ܫܡܥ ܠܗܘܢ. ܡܘܕܝ ܥܒܕܚ؟ ܡܘܕܝ ܟܐ ܐܡܪܝ ܟܬܒ̈ܐ؟ ܕܐܟܝ ܟܐ ܦܫܩܬ ܠܗܘܢ؟ ܡܚܒ ܠܡܪܝܐ ܐܠܗܘܟ ܟܠܗ ܠܒܘܟ، ܟܠܗ ܓܢܘܟ، ܟܠܗ ܚܝܠܘܟ، ܟܠܗ ܚܝܠܘܟ. ܡܚܒܬ ܠܫܒܒܘܟ ܐܝܟ ܕܡܚܒܬ ܠܓܢܘܟ. ܕܘܙ ܝܘܬ، ܥܒܘܕ ܗܕܟܐ ܘܒܬ ܦܪܩܬ. ܡܢܝ ܝܠܗ ܫܒܒܝ؟ ܠܐ ܐܢܝ ܕܚܫ̈ܐ. ܡܘܕܝ ܒܘܬ ܩܣܪ؟ ܚܕ ܐܢܫܐ ܨܠܐ ܠܗ ܡܢ ܐܘܪܫܠܡ ܠܐܝܪܝܚܘ. ܕܒܝܩ ܠܗܘܢ ܐܠܗ ܫܠܚܢ̈ܐ، ܫܘܠܚ ܠܗܘܢ ܘܡܚܐ ܠܗܘܢ ܘܫܒܝܩ ܠܗܘܢ ܐܝܟ ܡܝܬܐ. ܗܘܐ ܠܗ ܕܚܕ ܟܗܢܐ ܥܒܝܪܗ ܡܢ ܬܡܐ، ܚܙܐ ܠܗ ܠܗܘ ܐܢܫܐ، ܐܝܢܐ ܠܐ ܟܠܐ ܠܗ، ܥܒܝܪܗ ܡܢܗ. ܐܘܦ ܙܐ ܐܬܐ ܠܗ ܚܕ ܠܘܝܐ ܒܗܝ ܐܘܪܚܐ، ܡܛܐ ܠܗ ܠܗܝ ܕܘܟܬܐ. ܐܘܦ ܗܘ ܚܙܐ ܠܗ ܐܠܗ، ܥܒܝܪܗ ܡܢܗ. ܐܝܢܐ ܚܕ ܫܡܪܝܐ ܒܥܒܪܐ ܝܗܘܐ ܡܢ ܬܡܐ، ܐܬܐ ܠܗ ܠܗܝ ܕܘܟܬܐ ܘܚܙܐ ܠܗ ܠܗܘ ܐܢܫܐ ܢܦܝܠܐ، ܪܘܚܡ ܠܗ ܥܠܗ. ܐܣܪܗ ܠܕܪ̈ܒܬܗ، ܨܘܢܨܠ ܠܗ ܥܠܗ ܚܡܪܐ ܘܡܫܚܐ، ܡܘܬܒ ܠܗ ܥܠ ܚܡܪ̈ܐ ܘܡܘܝܐ ܠܗ ܠܒܝܬ ܡܫܪܝܐ ܘܬܘܓܒܪܗ ܐܠܗ. ܘܝܘܡܐ ܐܚܪܢܐ ܐܝܡܢ ܕܒܐܙܠܐ ܝܗܘܐ، ܦܘܠܛ ܠܗ 2 ܕܝܢܪ̈ܐ ܘܝܗܒ ܠܗ ܠܬܓܒܪܢܐ ܕܒܝܬ ܡܫܪܝܐ ܘܐܡܝܪܗ ܐܠܗ: ܬܓܒܪܬ ܠܗ، ܘܐܢ ܨܪܦܬ ܥܠܗ ܡܢܕܝ ܙܘܕܐ، ܐܝܡܢ ܕܕܥܪܢ ܒܬ ܦܪܥܢܘܟ. ܡܢܝ ܡܢ ܕܐܢܝ ܬܠܬܐ ܐܢܫ̈ܐ ܒܚܫܒܐ ܝܘܬ ܗܘܐ ܠܗ ܫܒܒܐ ܠܕܗܘ ܢܦܝܠܐ ܓܘ ܫܠܚܢ̈ܐ؟ ܗܘ ܕܪܘܚܡ ܠܗ ܥܠܗ. ܐܘܦ ܐܢܬ ܥܒܘܕ ܗܕܟܐ. ܫܒܘܩܘܢ ܝܠ̈ܐ ܙܥܘܪ̈ܐ ܕܐܬܝ ܠܟܣܠܝ ܘܠܐ ܡܟܠܝܬܘܢ ܠܗܘܢ، ܣܒܒ ܕܝܗܝ ܝܠܗ ܡܠܟܘܬܐ ܕܐܠܗܐ. ܣܒܒ ܒܐܡܪܐ ܝܘܢ ܐܠܘܟܘܢ، ܟܠ ܡܢ ܕܠܐ ܩܒܠ ܠܗ ܡܠܟܘܬܐ ܕܐܠܗܐ ܐܝܟ ܚܕ ܝܠܐ ܙܥܘܪܐ، ܠܐ ܡܨܐ ܕܥܒܪ ܓܘܗ. ܡܢ ܩܒܠ ܠܐܗܐ ܝܠܐ، ܐܠܝ ܩܒܘܠܐ ܝܠܗ. ܘܡܢ ܕܐܠܝ ܩܒܠ، ܩܒܘܠܐ ܝܠܗ ܠܕܗܘ ܕܫܘܕܪܢܗ. ܘܗܘ ܕܝܠܗ ܙܥܘܪܐ ܓܘܘܟܘܢ، ܗܘ ܝܠܗ ܓܘܪܐ. ܗܝ، ܡܘܕܝ ܝܠܗ ܒܪܝܐ؟ ܡܘܕܝ ܝܠܗ؟ ܝܫܘܥ ܢܨܪܝܐ ܒܥܒܪܐ ܝܠܗ. ܝܫܘܥ! ܝܫܘܥ! ܪ̈ܚܡܐ ܥܠܝ. ܡܘܕܝ ܒܥܝܬ ܕܥܒܕܢ ܩܬܘܟ؟ ܒܥܝܢ ܕܦܬܚܬ ܠܗܘܢ ܥܝܢ̈ܝ. ܚܙܝ، ܗܝܡܢܘܬܘܟ ܩܡ ܒܣܡܐ ܠܘܟ. ܒܚܙܝܐ ܝܘܢ. ܒܚܙܝܐ ܝܘܢ. ܒܚܙܝܐ ܝܘܢ. ܟܕ ܒܐܙܠܐ ܝܗܘܐ ܝܫܘܥ ܒܐܘܪܚܐ ܠܐܘܪܫܠܡ، ܟܢܫܐ ܪܒܐ ܒܐܬܝܐ ܝܗܘܐ ܠܟܣܠܗ ܡܢ ܟܠ ܕܘܟܐ، ܘܒܩܘܪܐ ܡܢܗ ܒܘܬ ܐܘܪܚܐ ܕܦܘܪܩܢܐ ܘܒܘܬ ܡܠܟܘܬܐ ܕܐܠܗܐ. ܡܓܕ ܐܗܐ ܐܢܫܐ ܢܒܝܐ ܝܠܗ. ܝܐ ܡܪܝ، ܦܪܩ ܠܝ. ܦܪܩ ܠܢ، ܦܪܩ ܠܢ، ܫܘܒܚܐ ܠܡܪܝܐ. ܡܚܙܝ ܠܢ ܐܘܪܚܐ ܪܒܝ. ܟܢܫܐ ܩܒܘܠܐ ܝܗܘܐ ܠܝܫܘܥ ܐܝܟ ܡܪܝܗܝ. ܐܝܬ ܗܘܐ ܓܘ ܝܪܝܚܘ ܚܕ ܐܢܫܐ ܫܡܗ ܙܟܝ ܘܒܥܝ ܗܘܐ ܕܚܙܝ ܗܘܐ ܠܝܫܘܥ ܡܢܝ ܝܠܗ. ܪܚܛ ܠܗ ܠܩܕܡܐ ܘܣܩ ܠܗ ܠܐܝܠܢܐ ܕܚܙܝ ܗܘܐ ܠܗ. ܐܗܐ ܚܕ ܡܟܣܐ ܝܠܗ. ܡܠܝܨ ܘܨܠܝ ܝܐ ܙܟܝ، ܣܒܒ ܒܬ ܦܝܫܢ ܓܘ ܒܝܬܘܟ ܐܕܝܘܡ. ܒܝܬܝ؟ ܡܢܝ ܒܬ ܥܒܪ ܒܝܬܐ ܕܐܗܐ ܐܢܫܐ؟ ܕܐܟܝ ܙܟܝ ܝܕܥ ܠܝܫܘܥ؟ ܡܨܝܬܘܢ ܒܝܗܒܢ ܦܠܓܐ ܕܡܢܕܝ ܠܡܣܟܢ̈ܐ، ܘܐܢ ܥܘܠܕܝܐ ܝܘܢ ܠܚܕ ܐܢܫܐ، ܒܬ ܡܕܥܪܢܗ ܐܪܒܥ ܓܗ̈ܐ. ܐܢܐ ܠܐ ܗܡܢܢ ܚܕ ܡܟܣܐ ܡܕܥܪ ܒܝܬ ܪܫܝܬܐ، ܠܐ ܝܠܗ ممكن. ܐܕܝܘܡ ܗܘܐ ܠܗ ܦܘܪܩܢܐ ܠܕܐܗܐ ܒܝܬܐ، ܣܒܒ ܐܘܦ ܐܗܐ ܐܢܫܐ ܒܪܘܢܐ ܕܐܒܪܗܡ ܝܠܗ. ܣܒܒ ܒܪܘܢܐ ܕܐܢܫܐ ܐܬܐ ܠܗ ܕܦܪܩ ܠܬܠܝܩ̈ܐ. ܫܡܥܡܘܢ، ܗܐ ܒܣܩܐ ܝܘܚ ܠܐܘܪܫܠܡ. ܟܠ ܡܢܕܝ ܕܟܬܒ ܠܗܘܢ ܢܒܝ̈ܐ ܒܘܬ ܒܪܘܢܐ ܕܐܢܫܐ ܒܬ ܦܐܫ ܬܘܡܡܐ. ܒܬ ܣܦܝ ܠܗ ܠܐܝܕܬ̈ܐ ܕܐܡܘ̈ܬܐ. ܒܬ ܡܣܠܝ ܠܗ، ܒܬ ܡܣܚܪܝ ܒܝܗ ܘܒܬ ܪܝܩܝ ܥܠܗ. ܒܬ ܡܚܝ ܠܗ ܘܩܛܠܝ ܠܗ. ܐܝܢܐ ܒܝܘܡܐ ܕܬܠܬܐ ܒܬ ܩܐܡ. ܐܘܦ ܐܢ ܝܕܥ ܗܘܐ ܝܫܘܥ ܕܒܬ ܦܐܫ ܗܘܐ ܩܛܝܠܐ ܒܘܬ ܚܛܝܬ̈ܐ ܕܒܪܢܫܐ، ܙܝܠ ܠܗ ܠܐܘܪܫܠܡ. ܘܟܢܫܐ ܪܒܐ ܚܕܝ ܠܗܘܢ ܒܐܬܝܬܗ، ܘܒܥܝ ܗܘܘ ܕܗܘܝ ܗܘܐ ܡܠܟܝܗܝ. ܪܒܝ، ܐܢ ܒܣܡܐ ܠܘܟ ܡܘܪ ܬܠܡܝ̈ܕܘܟ ܫܬܩܝ. ܐܡܪܢܘܟܘܢ ܐܢ ܐܢܝ ܐܢܫ̈ܐ ܫܬܩܝ، ܟܐܦ̈ܐ ܒܬ ܗܘܝ ܡܩܘܘܚܐ. ܫܠܡܐ ܘܚܘܒܐ. ܐܝܡܢ ܕܐܬܐ ܠܗ ܝܫܘܥ ܩܘܪܒܐ ܠܐܘܪܫܠܡ ܘܚܙܝܐ ܠܗ، ܒܟܐ ܠܗ ܥܠܗ. ܐܢ ܐܚܟܝ ܝܕܥܬ ܗܘܐ ܐܢܬ ܒܐܗܐ ܝܘܡܐ ܡܘܕܝ ܒܬ ܡܝܬܝ ܗܘܐ ܐܠܟ ܫܠܡܐ. ܒܬ ܐܬܝ ܐܠܟ ܝܘܡܢ̈ܐ، ܒܬ ܚܕܪܝ ܠܟ ܕܫܡܢܟ ܘܡܚܝ ܫܘܪܐ ܠܚܕܪ̈ܘܢܟ ܡܢ ܟܠ ܓܒܐ، ܘܒܬ ܬܠܩܝ ܠܟ ܒܝܠ ܕܐܢܝ ܓܘܕܢ̈ܐ، ܐܢܬ ܘܟܠܗ ܒܢܘܢܟ. ܠܐ ܫܒܩܝ ܓܘܟ ܟܐܦܐ ܥܠ ܟܐܦܐ ܕܠܐ ܦܐܫ ܣܬܝܪܐ، ܣܒܒ ܠܐ ܝܕܥ ܠܟ ܥܕܢܐ ܕܐܬܝܬܐ ܕܐܠܗܐ ܠܟܣܠܟ. ܗܝܟܠܐ ܕܓܘ ܐܘܪܫܠܡ ܦܝܫܐ ܝܗܘܐ ܥܒܝܕܐ ܒܝܬܐ ܕܬܓܪܘܬܐ، ܕܙܒܢܐ ܘܕܙܒܘܢ̈ܐ، ܡܢ ܓܒ ܒܝܬܐ ܕܨܠܘܬܐ. ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، 9، 10. ܟܬܝܒܐ ܝܠܗ: ܒܝܬܝ ܒܝܬܐ ܕܨܠܘܬܐ ܝܠܗ، ܐܝܢܐ ܐܚܬܘܢ ܥܒܕ ܠܘܟܘܢ ܓܦܝܬܐ ܕܓܠܠܝ̈ܐ. ܒܣܒܒ ܝܠܗ ܒܐܪ ܕܚܝܘܢ̈ܐ، ܡܟܠܝ ܠܗ، ܡܟܠܝ ܠܗ. ܩܪܝ ܠܢ ܛܘܪ̈ܐ، ܩܪܝ ܠܢ ܛܘܪ̈ܐ. ܟܪܒ ܠܗܘܢ ܚܕܟܡܐ ܡܢ ܓܘܪ̈ܢܐ ܕܕܝܢܐ ܘܡܢ ܓܘܪ̈ܢܐ ܕܫܘܠܛܢܐ، ܣܒܒ ܐܢܫ̈ܐ ܒܩܪܝܐ ܝܗܘܘ ܠܝܫܘܥ ܡܠܟܐ. ܝܕܥܝܬܘܢ ܡܘܕܝ؟ ܪܒܐ ܒܩܪܝܐ ܝܢܐ ܐܠܗ ܡܠܟܐ. ܡܠܟܐ؟ ܡܠܟܐ ܕܓܒܝܐ ܘܕܓܢܒ̈ܐ. ܚܙܝܐ ܝܘܚ ܡܚܕܝܐ، ܟܐ ܐܬܝ ܘܗܡܙܡܝ ܘܐܙܠܝ، ܟܐ ܡܢܫܚ ܠܗܘܢ. ܠܐ ܚܠܛܝܬ، ܟܠ ܝܘܡ ܐܢܫ̈ܐ ܒܕܒܝܐ ܝܢܐ ܐܠܗ، ܟܠܗ ܟܐ ܡܚܒܝ ܠܗ. ܘܟܐ ܚܫܒܝ ܕܡܠܟܐ ܝܠܗ. ܐܢܐ ܐܡܪܢܘܟ ܚܕ ܡܢܕܝ، ܐܢ ܐܗܐ ܐܢܫܐ ܫܪܐ ܒܚܒܛܐ، ܒܬ ܗܡܙܡܢ ܥܡܘܟ. ܒܠܟܐ ܕܘܙ ܝܠܗ. ܐܕܝܐ ܝܠܗ ܥܕܢܐ ܕܗܡܙܡܚ ܥܡܗ. ܐܘܦ ܐܢ ܝܫܘܥ ܗܡܙܘܡܐ ܝܗܘܐ ܕܪܩܘܒܠ ܣܦܪ̈ܐ ܘܦܪ̈ܝܫܐ ܘܒܩܪܝܐ ܫܩܠܢ̈ܐ ܕܦܬܘܬ̈ܐ ܘܡܚܙܘܝܐ ܚܠܛܐ ܩܐ ܐܢܫ̈ܐ، ܝܗܘܕܝ̈ܐ ܒܘܫ ܒܐܬܝܐ ܝܗܘܘ ܒܬܪܗ. ܒܘܬ ܕܐܗܐ ܒܘܫ ܙܝܕ ܠܗ ܕܪܩܘܒܠܘܬܐ ܐܠܗ. ܪܒܐ ܚܕܟܐ ܝܠܗ. ܠܐ ܡܨܬ ܕܪܝܬ ܒܘܫ ܪܒܐ؟ ܐܡܪܢܘܟܘܢ، ܐܗܐ ܐܪܡܠܬܐ ܕܪܐ ܠܗ ܒܘܫ ܙܘܕܐ ܡܢ ܟܠܗ. ܣܒܒ ܐܢܝ ܟܠܗ ܕܪܐ ܠܗܘܢ ܓܘ ܚܙܢܐ ܡܢܕܝ ܕܙܘܕܐ ܝܗܘܐ ܐܠܝܗܝ. ܐܝܢܐ ܐܗܐ ܡܣܟܢܬܐ ܕܪܐ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ. ܡܘܪܢ، ܒܐܢܝ ܚܘܟܡܐ ܗܡܙܘܡܐ ܝܘܬ ܗܕܟܐ، ܘܡܢܝ ܝܗܒܠܗ ܐܠܘܟ؟ ܐܘܦ ܐܢܐ ܒܬ ܒܩܪܢܘܟܘܢ. ܐܕܝܐ ܐܡܘܪܘܢ ܠܝ، ܡܥܡܘܕܝܬܐ ܕܝܘܚܢܢ ܡܢ ܐܝܟܐ ܝܗܘܐ؟ ܡܘܕܝ ܐܡܪܚ؟ ܐܢ ܐܡܪܚ ܡܢ ܐܠܗܐ، ܒܬ ܐܡܪ ܐܠܢ ܩܡܘ ܠܐ ܗܘܡܢ ܠܘܟܘܢ ܒܝܗ. ܐܢ ܐܡܪܚ ܡܢ ܒܢܝ̈ܢܫܐ، ܟܢܫܐ ܒܬ ܪܓܡ ܠܢ، ܣܒܒ ܕܟܐ ܗܡܢܝ ܕܝܘܚܢܢ ܢܒܝܐ ܝܗܘܐ. ܠܐ ܝܘܚ ܒܝܕܥܝܐ ܡܢ ܐܝܟܐ ܝܗܘܐ. ܒܣ ܐܘܦ ܐܢܐ ܠܐ ܓܘܘܒܢܘܟܘܢ ܥܠ ܒܘܩܪܘܟܘܢ. ܐܝܬ ܗܘܐ ܚܕ ܐܢܫܐ ܢܨܝܒ ܠܗ ܟܪܡܐ، ܝܗܒܠ ܠܗ ܩܐ ܦܠܚ̈ܐ، ܘܙܝܠ ܠܗ ܠܚܕ ܐܬܪܐ ܪܚܩܐ. ܘܐܝܡܢ ܕܗܘܐ ܠܗ ܙܒܢܐ ܕܛܥܘܢܝܬ̈ܐ، ܫܘܕܪܗ ܪܓܐ ܠܟܣ ܦܠܚ̈ܐ، ܩܕ ܝܗܒܝ ܠܗ ܡܢ ܛܥܘܢܝܬ̈ܐ ܕܟܪܡܐ. ܐܝܢܐ ܦܠܚ̈ܐ ܡܚܝ ܠܗܘܢ ܐܠܗ ܘܫܘܕܪ ܠܗܘܢ ܣܦܝܩܐ. ܫܘܕܪܗ ܪܓܐ ܐܚܪܢܐ، ܐܝܢܐ ܐܘܦ ܠܕܗܘ ܪܝܓܐ ܡܚܝ ܠܗܘܢ ܦܠܚ̈ܐ، ܘܡܘܣܠܝ ܠܗܘܢ ܐܠܗ ܘܫܘܕܪ ܠܗܘܢ ܣܦܝܩܐ. ܫܘܕܪܗ ܪܝܓܐ ܕܬܠܬܐ، ܐܝܢܐ ܐܘܦ ܠܕܗܘ ܕܘܪܒܢ ܛܪܕ ܠܗܘܢ. ܘܐܡܝܪܗ ܡܪܐ ܕܟܪܡܐ: ܡܘܕܝ ܥܒܕܢ؟ ܒܬ ܫܕܪܢ ܒܪܘܢܝ ܡܘܚܒܐ، ܩܘܡܐ ܚܙܐ ܠܗ ܘܢܟܦܝ. ܕܠܐ ܫܟ ܒܬ ܡܝܩܪܝ ܠܗ. ܐܝܢܐ ܐܝܡܢ ܕܚܙܐ ܠܗܘܢ ܦܠܚ̈ܐ ܠܒܪܘܢܐ، ܐܡܝܪܗܘܢ ܓܘ ܓܢܝܗܝ: ܐܗܐ ܝܠܗ ܝܪܘܬܐ، ܬܝܡܘܢ ܕܩܛܠܚ ܠܗ، ܕܦܝܫܐ ܝܪܬܘܬܐ ܩܬܢ. ܡܘܕܝ ܐܚܪܢܐ؟ ܦܘܠܛ ܠܗܘܢ ܐܠܗ ܠܒܕܪ ܡܢ ܟܪܡܐ ܘܩܛܠ ܠܗܘܢ ܐܠܗ. ܡܘܕܝ ܒܬ ܥܒܕ ܡܪܐ ܕܟܪܡܐ ܠܕܐܢܝ ܦܠܚ̈ܐ؟ ܒܬ ܐܬܐ ܘܬܠܩ ܠܐܢܝ ܦܠܚ̈ܐ ܘܒܬ ܝܗܒܠ ܟܪܡܐ ܠܦܠܚ̈ܐ ܐܚܪ̈ܢܐ. ܡܘܕܝ ܝܠܗ ܡܥܢܝܐ ܕܐܗܐ؟ ܟܐܦܐ ܗܘ ܕܡܘܣܠܝ ܠܗܘܢ ܐܠܗ ܒܢܝ̈ܐ، ܗܘ ܒܓܢܗ ܗܘܐ ܠܗ ܗܘ ܟܐܦܐ ܕܩܘܪܢܝܬܐ. ܟܠ ܡܢ ܕܢܦܠ ܥܠ ܕܗܘ ܟܐܦܐ ܒܬ ܦܐܫ ܫܡܝܛܐ، ܘܟܠ ܡܢ ܕܐܠܗ ܢܦܠ ܗܘ ܟܐܦܐ ܒܬ ܦܐܫ ܡܛܘܚܛܚܐ. ܪܒܝ، ܒܝܕܥܝܐ ܝܘܚ ܕܘܙ ܝܘܬ ܗܡܙܘܡܐ. ܒܝܕܥܝܐ ܝܘܚ ܪܒܐ ܨܦܝܝ ܕܠܐ ܚܙܬ ܦܬܘܬ̈ܐ، ܐܠܐ ܫܪܪܐ ܡܠܘܦܐ ܝܘܬ ܒܘܬ ܐܠܗܐ. ܐܡܘܪܢ، ܩܢܘܢܝܬܐ ܝܠܗ ܩܬܢ ܝܗܘܕܝ̈ܐ ܕܦܪܥܚ ܚܪܓ ܩܐ ܩܝܣܪ ܕܪܘܡܐ ܝܢ ܠܐ؟ ܗܫܝܪ، ܓܪܘܒܐ ܝܘܬ ܕܡܚܠܛ ܠܘܟ. ܡܚܙܝܡܘܢ ܠܝ ܙܘܙܐ. ܐܗܐ ܫܟܠܐ ܕܡܢܝ ܝܠܗ؟ ܒܣ ܗܒܠܘܢ ܩܐ ܩܝܣܪ ܡܢܕܝ ܕܝܠܗ ܕܩܝܣܪ، ܩܐ ܐܠܗܐ ܡܢܕܝ ܕܐܠܗܐ. ܡܘܕܝ ܝܘܬ ܒܚܫܒܐ؟ ܡܛܐ ܠܗ ܝܘܡܐ ܕܥܐܕܐ ܕܦܛܝܪ̈ܐ ܕܟܐ ܦܐܫ ܩܪܝܐ ܥܐܕܐ ܕܦܨܚܐ. ܫܘܕܪܗ ܝܫܘܥ ܠܫܡܥܘܢ ܟܐܦܐ ܘܠܝܘܚܢܢ ܕܗܕܪܝ ܕܘܟܐ ܕܐܟܠ ܦܨܚܐ. ܪܒܐ ܫܘܘܬ ܠܝ ܕܐܟܠܢ ܐܗܐ ܦܨܚܐ ܥܡܘܟܘܢ ܡܢ ܩܕܡ ܕܦܝܫܢ ܓܘܢܓܪܐ. ܐܡܪܢܘܟܘܢ، ܡܢ ܐܕܝܐ ܠܐ ܐܟܠܢ ܐܚܪܢܐ ܗܠ ܦܐܫ ܬܘܡܡܐ ܒܡܠܟܘܬܐ ܕܐܠܗܐ. ܒܪܝܟܐ ܝܘܬ ܝܐ ܡܪܝܐ ܐܠܗܐ، ܡܠܟܐ ܕܟܠܗ ܥܠܡܐ، ܟܐ ܦܠܛܬ ܛܥܘܢܬܐ ܡܢ ܓܦܬܐ. ܫܩܘܠܘܢ ܐܗܐ ܘܦܠܝܡܘܢ ܒܝܠܘܟܘܢ. ܒܐܡܪܐ ܝܘܢ ܐܠܘܟܘܢ ܕܠܐ ܫܬܢ ܡܢ ܛܥܘܢܬܐ ܕܓܦܬܐ ܗܠ ܕܐܬܝܐ ܡܠܟܘܬܐ ܕܐܠܗܐ. ܒܪܝܟܐ ܝܘܬ ܝܐ ܡܪܝܐ ܐܠܗܐ، ܡܠܟܐ ܕܟܠܗ ܥܠܡܐ، ܟܐ ܦܠܛܬ ܠܚܡܐ ܡܢ ܐܪܥܐ. ܐܗܐ ܝܠܗ ܦܓܪܝ ܝܗܒܐ ܒܘܬ ܕܝܘܟܘܢ. ܗܕܟܐ ܥܒܘܕܘܢ ܒܟܠ ܙܒܢܐ. ܐܗܐ ܟܣܐ ܝܠܗ ܘܥܕܐ ܚܕܬܐ ܒܕܡܝ ܫܘܦܟܐ ܒܘܬ ܕܝܘܟܘܢ. ܐܝܢܐ ܗܐ ܐܝܕܐ ܕܗܘ ܕܣܦܝ ܠܝ ܥܡ ܐܝܕܝ ܝܠܗ ܥܠ ܣܘܦܪܐ. ܒܪܘܢܐ ܕܐܢܫܐ ܒܐܙܠܐ ܝܠܗ ܕܐܟܝ ܕܝܠܗ ܩܛܝܥܬܐ ܩܬܗ ܕܐܙܠ، ܐܝܢܐ ܘܝ ܠܕܗܘ ܐܢܫܐ ܕܣܦܝ ܠܗ. ܠܐ ܗܘܝܐ. ܠܐ ܗܘܝܐ. ܠܐ ܝܠܗ ممكن. ܡܪܢ، ܡܢܝ ܝܠܗ؟ ܗܘ ܕܝܠܗ ܓܘܪܐ ܓܘܘܟܘܢ ܗܘܐ ܐܝܟ ܙܥܘܪܐ، ܘܗܘ ܕܝܠܗ ܩܕܡܝܐ ܗܘܚ ܠܡܕܟܪ. ܡܢܝ ܝܠܗ ܓܘܪܐ؟ ܗܘ ܕܝܬܒ ܝܢ ܗܘ ܕܥܒܕ ܚܠܡܬ؟ ܠܐ، ܗܘ ܕܝܬܒ ܠܐ ܝܠܗ ܓܘܪܐ. ܐܢܐ ܐܬܐ ܠܝ ܓܘܘܟܘܢ ܐܝܟ ܗܘ ܕܥܒܕ ܚܠܡܬ. ܐܚܬܘܢ ܟܠܐ ܠܘܟܘܢ ܥܡܝ ܒܥܕܢܐ ܕܓܘܪܒܝ. ܘܐܢܐ ܒܥܒܕܐ ܝܘܢ ܩܘܠܐ ܩܬܘܟܘܢ ܕܝܗܒܢܘܟܘܢ ܡܠܟܘܬܐ، ܕܐܟܝ ܕܒܒܝ ܥܒܕ ܠܗ ܩܘܠܐ ܩܬܝ ܘܩܡ ܝܗܒܠ ܠܝ ܡܠܟܘܬܐ. ܒܬ ܝܬܒܝܬܘܢ ܥܠ ܬܪܘܢܘܣ̈ܐ ܘܕܝܢܝܬܘܢ 12 ܫܒܛ̈ܐ ܕܝܣܪܝܠ. ܒܣ ܠܝܬ ܗܝܟ ܣܦܝܢܐ. ܫܡܥܘܢ، ܫܡܥܘܢ، ܓܫܩ. ܣܛܢܐ ܒܥܐ ܕܣܪܕ ܠܘܟܘܢ ܐܝܟ ܚܛ̈ܐ، ܘܦܪܫ ܠܘܟܘܢ ܛܒܐ ܡܢ ܒܝܫܐ ܐܝܟ ܕܟܪܐ ܕܟܐ ܦܪܫ ܚܛ̈ܐ ܡܢ ܬܘܢܐ. ܐܝܢܐ ܐܢܐ ܨܘܠܝܐ ܝܘܢ ܒܘܬ ܕܝܘܟ ܕܠܐ ܢܦܠܬ. ܘܐܝܡܢ ܕܕܥܪܬ ܠܟܣܠܝ، ܡܩܘܬ ܗܝܡܢܘܬܐ ܕܐܚܘܢܘ̈ܬܘܟ. ܡܪܝ، ܐܢܐ ܚܐܨܪ ܝܘܢ ܕܐܙܠܢ ܥܡܘܟ ܐܘܦ ܠܕܘܣܟ، ܐܘܦ ܙܐ ܡܝܬܢ ܥܡܘܟ. ܐܡܪܢܘܟ ܫܡܥܘܢ، ܡܢ ܩܕܡ ܕܩܪܐ ܩܪܘܝܐ ܐܕܝܘܡ ܬܠܬܐ ܓܗ̈ܐ ܒܬ ܣܪܒܬ ܠܝ. ܐܝܡܢ ܕܫܘܕܪܝ ܐܠܘܟܘܢ ܡܟܪܙܝܬܘܢ، ܣܢܝܩܝܬܘܢ ܗܘܘ ܠܡܢܕܝ؟ ܠܐ، ܗܝܟ ܡܢܕܝ. ܐܕܝܐ ܡܢ ܕܐܝܬ ܠܗ ܟܘܣܝܬ̈ܐ ܝܢ ܓܢܝܬ̈ܐ ܫܩܠ ܠܗܘܢ، ܘܟܠ ܡܢ ܕܠܝܬ ܠܗ ܣܝܦܐ ܙܒܢ ܓܘܠܐ ܘܙܒܢ ܣܝܦܐ. ܒܐܡܪܐ ܝܘܢ، ܦܝܫ ܠܗ ܟܬܝܒܐ ܓܘ ܟܬܒܐ ܒܘܬ ܕܝܝ، ܥܡ ܐܘܠ̈ܐ ܦܝܫ ܠܗ ܡܢܝܐ، ܘܡܢܕܝ ܕܦܝܫ ܠܗ ܟܬܝܒܐ ܒܘܬ ܕܝܝ ܒܬ ܗܘܐ. ܚܙܝ، ܐܝܬܠܢ ܬܪܝ ܣܝܦ̈ܐ. ܒܣ، ܒܣ. ܐܝܢܐ ܟܢܘܫܝܐ ܕܚܘܪܢܩܢܐ ܕܝܗܘܕܝ̈ܐ ܥܒܕ ܠܗܘܢ ܪܐܝ ܕܐܟܝ ܩܛܠܝ ܠܗ ܝܫܘܥ. ܥܒܪܗ ܣܛܢܐ ܓܘ ܠܒܐ ܕܝܗܘܕܐ ܣܟܪܝܘܛܐ، ܚܕ ܡܢ 12 ܬܠܡܝ̈ܕܐ. ܘܣܘܙܓܪܗ ܥܡ ܚܘܪܢܩܢܐ ܕܣܦܐ ܠܝܫܘܥ. ܘܝܫܘܥ ܫܒܝܩܐ ܠܗ ܐܘܪܫܠܡ ܘܙܝܠ ܠܗ ܠܛܘܪܐ ܕܙܝܬ̈ܐ ܠܨܠܘܝܐ. ܨܠܝܡܘܢ ܕܠܐ ܥܒܪܝܬܘܢ ܠܓܘܪܒܐ. ܝܗܘܕܐ ܣܟܪܝܘܛܐ ܣܘܦܐ ܠܗ ܠܝܫܘܥ ܩܕ 30 ܙܘܙ̈ܐ ܕܣܐܡܐ. ܝܫܘܥ ܝܕܥ ܠܗ ܕܐܬܐ ܠܗ ܣܥܬ ܩܕ ܡܐܬ ܒܘܬ ܚܛܝܬ̈ܐ ܕܒܢܝ̈ܢܫܐ، ܙܝܠ ܠܗ ܠܨܠܘܝܐ ܨܠܘܬܐ. ܝܐ ܒܒܐ، ܐܢ ܐܢܬ ܒܣܡܐ ܠܘܟ، ܡܥܒܪ ܐܗܐ ܟܣܐ ܡܢܝ. ܐܝܢܐ ܠܐ ܐܝܟ ܪܙܝܝ، ܐܝܟ ܪܙܝܘܟ. ܘܦܝܫ ܠܗ ܚܙܝܐ ܡܠܐܟܐ ܡܢ ܫܡܝܐ ܚܠܘܢܐ ܐܠܗ. ܘܗܘܐ ܠܗ ܕܥܬܐ ܐܝܟ ܢܛܘܦܝܬܐ ܕܕܡܐ ܒܢܦܠܐ ܥܠ ܐܪܥܐ. ܩܡܘܕܝ ܝܬܘܢ ܕܡܝܟܐ؟ ܩܘܡܘܢ، ܨܠܝܡܘܢ ܕܠܐ ܥܒܪܝܬܘܢ ܠܓܘܪܒܐ. ܝܗܘܕܐ؟ ܒܢܫܩܬܐ ܒܥܝܬ ܣܦܬ ܠܒܪܘܢܐ ܕܐܢܫܐ؟ ܡܪܢ، ܡܚܚ ܠܗܘܢ ܒܣܝܦܐ؟ ܬܝܡܘܢ، ܕܒܘܩܘܢ ܠܗ. ܒܣܐ، ܒܣܐ. ܥܓܝܒܘܬܐ. ܩܛܠܘܟܘܢ ܐܠܝ ܒܣܝܦܐ ܘܒܚܛܪܝ ܐܝܟ ܕܐܢ ܚܕ ܓܢܒܐ ܝܘܢ. ܟܠ ܝܘܡ ܟܐ ܗܘܢ ܗܘܐ ܠܟܣܠܘܟܘܢ ܓܘ ܗܝܟܠܐ ܘܠܐ ܕܒܩܠܘܟܘܢ ܐܠܝ. ܐܝܢܐ ܐܕܝܐ ܝܠܗ ܥܕܢܘܟܘܢ، ܚܘܝܐ ܒܐܡܪܐ ܝܠܗ ܒܝܘܟܘܢ. ܕܒܘܩܘܢ ܠܗ. ܢܛܘܪܘܢ ܠܗ. ܘܐܢܝ ܕܕܒܝܩܐ ܝܗܘܘ ܠܝܫܘܥ، ܡܣܚܪܝ ܗܘܘ ܒܝܗ ܘܡܚܝ ܗܘܘ ܠܗ. ܡܠܟܐ، ܠܒܘܫ ܠܐܗܐ ܓܘܒܐ. ܢܒܝ ܩܬܢ، ܡܘܕܝ ܒܬ ܩܘܡ؟ ܐܢܬ ܝܘܬ ܡܠܟܐ ܕܒܬ ܦܪܩ ܠܢ؟ ܐܢܬ ܝܘܬ ܗܘ ܕܦܪܩ ܠܢ؟ ܐܘܦ ܐܗܐ ܥܡ ܝܫܘܥ ܗܘܐ. ܒܟܬܐ، ܐܢܐ ܠܐ ܝܕܥܢ ܠܗ. ܣܒܒ ܚܙܐ ܠܝ ܥܡܗ. ܪ̈ܓܘܬܘܟ ܝܘܚ. ܕܐܟܝ ܝܠܗ ܕܓܫܩܬ ܠܚܕ ܥܠܠ ܡܢܘܟ؟ ܐܘܦ ܐܢܬ ܡܢܝܗܝ ܝܘܬ. ܐܢܐ ܠܐ ܝܘܢ. ܐܢܐ ܚܛܪܓܡ ܝܘܢ، ܐܘܦ ܐܗܐ ܐܢܫܐ ܥܡ ܝܫܘܥ ܗܘܐ، ܐܘܦ ܙܐ ܓܠܝܠܝܐ ܝܠܗ. ܣܝܡܟܐ. ܠܐ، ܠܐ ܝܘܢ ܒܝܕܥܝܐ ܡܘܕܝ ܗܡܙܘܡܐ ܝܘܬ. ܕܥܪܗ ܝܫܘܥ ܘܚܪܗ ܒܫܡܥܘܢ ܟܐܦܐ. ܘܕܟܪܗ ܫܡܥܘܢ ܟܐܦܐ ܗܡܙܡܢ ܕܡܪܢ ܐܡܝܪܐ ܝܗܘܐ ܐܠܗ: ܫܡܥܘܢ، ܡܢ ܩܕܡ ܕܩܪܐ ܩܪܘܝܐ ܒܬ ܣܪܒܬ ܠܝ ܬܠܬܐ ܓܗ̈ܐ. ܡܪܢ، ܦܪܦܘܠܐ ܝܘܚ ܒܝܘܟ ܘܕܒܝܢ ܐܝܟ ܕܒܥܝܬ. ܘܐܝܟ ܓܘܪܘܬܐ ܕܚܝܠܘܟ ܦܘܚܠ ܠܘܟ ܠܐܒܗ̈ܬܢ. ܐܝܡܢ ܕܥܒܝܕ ܠܗܘܢ ܥܨܝܘܬܐ ܥܠܘܟ ܘܚܛܐ ܠܗܘܢ، ܘܐܝܡܢ ܕܟܪܒ ܠܘܟ ܐܠܝܗܝ، ܠܐ ܬܘܠܩܐ ܠܘܟ، ܣܒܒ ܒܘܬ ܚܘܒܘܟ ܘܩܘܠܐ ܕܥܒܝܕ ܠܘܟ ܥܡܝܗܝ، ܘܒܘܬ ܡܗܝܡܢܘܬܘܟ ܩܬܝܗܝ ܦܘܪܩܐ ܠܘܟ. ܡܢ ܩܡ ܡܚܝ ܠܘܟ ܡܪܢ؟ ܢܒܝ، ܡܢܝ ܒܬ ܡܚܝ ܠܘܟ؟ ܟܠܝܡܘܢ. ܒܣܐ، ܟܠܝܡܘܢ. ܡܝܬܘܢ ܠܗ ܠܩܡ ܟܢܘܫܝܐ. ܩܘ. ܘܓܡܝܥ ܠܗ ܡܘܬܒܐ ܕܓܘܪ̈ܢܐ ܘܕܚܘܪܕܩܢ̈ܐ ܕܒܩܪܝ ܗܘܘ ܠܝܫܘܥ: ܡܘܪܢ، ܐܢܬ ܝܘܬ ܡܫܝܚܐ؟ ܐܢ ܐܡܪܢܘܟܘܢ، ܠܐ ܗܡܢܝܬܘܢ ܐܠܝ. ܘܐܢ ܐܢܐ ܒܩܪܢܘܟܘܢ، ܠܐ ܓܘܒܝܬܘܢ ܠܝ. ܡܢ ܐܕܝܐ ܒܬ ܝܬܒ ܒܪܘܢܐ ܕܐܢܫܐ ܡܢ ܝܡܝܢܐ ܕܐܠܗܐ ܚܝܠܬܢܐ. ܒܣ ܐܢܬ ܝܘܬ ܒܪܘܢܐ ܕܐܠܗܐ؟ ܗܐ، ܐܢܐ ܝܘܢ. ܐܢ ܝܗܒܠܗ ܐܠܗ ܚܘܟܡܐ ܗܡܙܡ ܗܕܟܐ. ܒܐܡܪܐ ܓܢܗܐ ܝܠܗ. ܐܚܢܢ ܒܓܢܢ ܫܡܥ ܠܢ ܡܘܕܝ ܐܡܝܪܗ. ܫܕܪܚ ܠܗ ܠܟܣ ܦܝܠܛܘܣ. ܗܐ، ܢܦܠܘܢ ܠܟܣܠܗ. ܘܠܘܒܠ ܠܗܘܢ ܐܠܗ ܠܟܣ ܦܝܠܛܘܣ، ܗܘ ܚܟܡ ܒܘܫ ܚܪܒܐ ܡܢ ܟܠܗ ܚܟܡ̈ܐ ܕܪ̈ܗܘܡܝܐ، ܘܙܩܝܦܐ ܝܗܘܐ ܒܐܠܦ̈ܐ ܕܐܢܫ̈ܐ ܐܚܪ̈ܢܐ. ܡܘܕܝ ܒܥܝܬܘܢ ܒܐܗܐ ܩܕܡܬܐ ܓܠܕܐ؟ ܐܗܐ ܐܢܫܐ ܒܚܒܛܐ ܝܠܗ ܠܟܢܫܐ. ܐܘܦ ܙܐ ܥܒܕ ܠܗ ܫܓܘܫܝܐ ܓܘܪܐ ܓܘ ܗܝܟܠܐ. ܕܐܟܝ ܒܬ ܦܐܫ ܕܝܢܐ؟ ܕܘܢ. ܠܐ ܝܘܢ ܒܚܙܝܐ ܥܠܬܐ ܕܕܝܢܢ، ܠܝܬ ܥܠܬܐ ܒܝܗ. ܐܚܢܢ ܕܝܢܐ ܝܘܚ، ܡܠܘܦܐ ܝܠܗ ܠܐܢܫ̈ܐ ܕܠܐ ܦܪܥܝ ܚܪܓ ܩܐ ܩܝܣܪ، ܒܥܒܕܐ ܝܠܗ ܓܢܗ ܡܫܝܚܐ، ܡܠܟܐ. ܡܠܟܐ؟ ܐܢܬ ܝܘܬ ܡܠܟܐ ܕܝܗܘܕܝ̈ܐ؟ ܗܐ، ܝܘܢ. ܫܘܪܐ ܠܗ ܒܚܒܛܐ ܡܢ ܓܠܝܠܐ ܘܗܠ ܠܐܟܐ. ܡܢ ܓܠܝܠܐ؟ ܐܗܐ ܐܢܫܐ ܓܠܝܠܝܐ ܝܠܗ. ܐܢ ܗܕܟܐ ܝܠܗ، ܒܣ ܫܕܪܚ ܠܗ ܠܟܣ ܗܝܪܘܕܣ. ܗܠܐ ܗܝܪܘܕܣ ܓܘ ܐܘܪܫܠܡ ܝܠܗ، ܠܒܠܘܢ ܠܟܣܠܗ. ܐܢܬ ܡܢܝ ܝܘܬ ܘܡܢ ܐܝܟܐ ܝܘܬ؟ ܘܐܢܝ ܬܠܡܝ̈ܕܘܟ ܡܢܝ ܝܢܐ؟ ܫܡܝܥܐ ܝܘܢ ܟܐ ܥܒܕܬ ܥܓܒܘܝܬ̈ܐ. ܥܒܘܕ ܚܕܐ ܐܕܝܐ. ܡܪܝ، ܐܗܐ ܐܢܫܐ ܡܚܪܘܒܐ ܝܠܗ ܠܟܢܫܐ، ܘܒܐܡܪܐ ܝܠܗ ܕܡܠܟܐ ܝܠܗ. ܐܗܐ؟ ܡܠܟܐ؟ ܝܐ ܡܥܠܝܘܬܘܟ، ܢܛܘܪܘܢ ܠܗ. ܢܦܠܘܢ ܠܗ ܠܟܣ ܦܝܠܛܘܣ، ܬܚܘܬ ܚܘܟܡܐ ܕܝܗ ܝܠܗ. ܠܐ ܝܠܗ ܥܒܝܕܐ ܗܝܟ ܡܢܕܝ ܕܚܫܚ ܠܡܘܬܐ. ܐܝܢܐ ܒܬ ܬܠܡܢܗ ܘܫܪܢܗ. ܠܙܡ ܫܪܝ ܕܩܛܠܢ ܚܕ ܐܣܝܪܐ ܩܐ ܝܘܡܐ ܕܦܨܚܐ. ܫܪܝ ܐܠܢ ܒܪܐܒܐ. ܗܐ. ܛܠܩ ܠܐܗܐ ܐܢܫܐ. ܗܐ، ܫܪܝ ܐܠܢ ܒܪܐܒܐ. ܡܚܝ ܠܗ ܠܙܩܝܦܐ. ܗܐ، ܡܚܝ ܠܗ ܠܙܩܝܦܐ. ܗܬ، ܗܬ، ܙܝܠܗ. ܡܘܕܝ ܝܘܬ ܒܣܦܪܐ، ܦܝܠܛܘܣ؟ ܝܫܘܥ ܝܠܗ. ܩܡܘܕܝ ܓܢܓܘܪܐ ܝܘܬ؟ ܫܒܘܩܘܢ ܠܗ، ܐܗܐ ܡܫܝܚܐ ܝܠܗ. ܠܐ ܝܠܗ ܥܒܝܕܐ ܡܢܕܝ. ܡܪܡܘܢ ܠܗ. ܘܟܠܗ ܡܩܘܚܐ ܝܗܘܘ ܒܩܠܐ ܪܡܐ ܕܝܫܘܥ ܠܙܡ ܦܐܫ ܗܘܐ ܡܚܝܐ ܠܙܩܝܦܐ. ܘܗܕܟܐ ܕܝܢܗ ܦܝܠܛܘܣ ܠܝܫܘܥ ܘܫܪܝ ܠܗ ܐܠܗ ܠܒܪܐܒܐ، ܗܘ ܕܐܢܝ ܒܥܝ ܗܘܘ، ܘܐܝܢܝ ܕܕܪܝܐ ܝܗܘܐ ܓܘ ܒܝܬ ܐܣܝܪ̈ܐ ܒܘܬ ܓܘܫܝܐ ܘܩܛܠܐ. ܘܣܘܦܝ ܠܗ ܐܠܗ ܝܫܘܥ ܕܦܐܫ ܡܚܝܐ ܠܙܩܝܦܐ. ܕܘܪܘܢ! ܕܘܪܘܢ! ܦܘܩܘܢ! ܦܘܩܘܢ ܡܐܟܐ! ܦܘܩܘܢ ܡܐܟܐ! ܕܘܪܘܢ! ܕܘܪܘܢ! ܦܘܩܘܢ ܣܝܡܘܢ! ܦܬܘܚܘܢ ܐܪܚܐ! ܦܘܩܘܢ! ܐܚܬܘܢ ܗܒܠܘܢ ܐܘܪܚܐ! ܓܘܓ، ܐܝܡܢ ܦܩܕܢ ܠܘܟ! ܩܘ! ܩܘ! ܐܢܬ! ܡܘܕܝ ܝܠܗ ܫܡܘܟ؟ ܫܡܥܘܢ ܩܘܪܝܢܝܐ. ܬܐ ܠܐܟܐ. ܦܪܘܡܘܢ ܠܚܒܠܗ. ܐܢܬ، ܛܘܡܐ. ܬܐ ܡܠܝܙ. ܕܘܪܘܢ. ܕܘܪܘܢ. ܫܒܘܩ ܠܗ. ܡܠܝܙ، ܦܬܘܚܘܢ ܐܘܪܚܐ ܐܚܬܘܢ. ܕܘܪܘܢ! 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 ܡܪܢ، ܒܟܝܐ ܝܘܚ ܥܠܘܟ. ܗܐ ܫܩܘܠ ܫܬܝ. ܫܬܝ ܡܪܢ. ܝܐ ܒܟܬܬ̈ܐ ܕܐܘܪܫܠܡ، ܠܐ ܒܟܝܬܘܢ ܥܠܝ، ܒܟܝܡܘܢ ܥܠ ܓܢܘܟܘܢ، ܥܠ ܒܢܘܢܘܟܘܢ. ܐܢ ܒܝܠܢܐ ܬܠܝܠܐ ܗܕܟܐ ܒܥܒܕܐ ܝܢܐ، ܒܒܪܘܙܐ ܡܘܕܝ ܒܬ ܥܒܕܝ؟ ܐܠܗܐ ܗܝܪܘܟ. ܒܬ ܨܠܚ ܩܬܘܟ. ܓܘܘܒ! ܡܐܟܐ! ܓܘܘܒ! ܬܐ ܓܠܕܘܬܐ! ܡܠܝܙ! ܓܘܘܒ ܐܕܝܐ! ܣܝ، ܣܝ! ܡܠܝܙ ܚܕܟܐ ܩܪܘܪܐ! ܡܠܝܙ! ܓܘܘܒ! ܓܘܘܒ، ܓܘܘܒ! ܣܝ، ܣܝ ܠܩܕܡܐ! ܓܘܘܒ! ܡܠܝܙ، ܡܠܝܙ! ܡܠܝܙ! ܟܣ ܚܕܟܐ. ܦܪܡ ܠܗ ܚܕܟܐ. ܦܪܦܝ ܠܚܘܠܗ. ܒܒܐ، ܦܚܠ ܠܗܘܢ. ܠܐ ܝܢܐ ܒܝܕܥܝܐ ܡܘܕܝ ܒܥܒܕܐ ܝܢܐ. ܠܐܚܪ̈ܢܐ ܦܪܩ ܠܗ، ܫܒܘܩ ܦܪܩ ܓܢܗ. ܦܪܩ ܓܢܘܟ، ܐܢ ܡܫܝܚܐ ܝܘܬ، ܬܐ ܘܨܠܝ ܕܗܡܢܚ ܒܝܘܟ. ܥܒܘܕ ܚܕܐ ܥܓܝܒܘܬܐ ܕܗܡܢܚ. ܦܝܫ ܠܗ ܙܩܝܦܐ ܝܫܘܥ ܒܝܠ ܬܪܝ ܓܠܠܝ̈ܐ، ܕܦܝܫܝ ܬܘܡܡܐ ܟܬܒ̈ܐ ܕܢܘܒܝܐ ܝܗܘܐ ܒܘܬ ܕܝܗ ܒܐܡܐ ܕܫܢ̈ܐ ܡܩܕܡ ܕܐܗܐ ܥܕܢܐ. ܐܗܐ ܣܘܕܪܐ ܠܐ ܝܠܗ ܣܘܕܪܐ ܕܚܪܫܐ. ܪܒܝ، ܪܒܝ، ܠܐ ܟܢܟܪܐ، ܐܡܪܢܘܟܘܢ ܡܘܕܝ. ܬܝܡܘܢ ܕܪܚ ܦܫܟܐ ܥܠܘܗ. ܐܢܬ ܫܩܝܠܐ ܠܘܟ، ܡܘܕܝ ܒܬ ܥܒܕܬ ܒܝܗ؟ ܡܘܬܒ ܠܗܘܢ ܟܬܒܬܐ ܠܥܠܠ ܡܢ ܪܫܗ: ܐܗܐ ܝܠܗ ܡܠܟܐ ܕܝܗܘܕܝ̈ܐ. ܦܪܩ ܓܢܘܟ ܐܢ ܡܠܟܐ ܕܝܗܘܕܝ̈ܐ ܝܘܬ. ܐܢܬ ܝܘܬ ܡܫܝܚܐ؟ ܦܪܩ ܓܢܘܟ ܘܐܘܦ ܐܠܢ. ܙܕܥ ܡܢ ܐܠܗܐ، ܝܘܬ ܬܚܘܬ ܗܝ ܕܝܢܬܐ. ܡܚܕܘ، ܡܢܕܝ ܚܪܒܐ ܠܐ ܝܠܗ ܥܒܝܕܐ. ܝܐ ܝܫܘܥ ܕܟܘܪܝ، ܐܝܡܢ ܕܐܬܬ ܒܡܠܟܘܬܘܟ. ܩܘܠܐ ܝܗܒܢܘܟ، ܐܕܝܘܡ ܒܬ ܗܘܝܬ ܓܘ ܦܪܕܝܣܐ ܥܡܝ. ܐܝܟ ܣܥܬ 12 ܟܘܬܪܐ، ܗܘܐ ܠܗ ܚܫܟܐ ܥܠ ܟܠܗ ܐܪܥܐ ܗܠ ܣܥܬ 3. ܣܬܪܐ ܕܗܝܟܠܐ ܦܝܫܠܗ ܦܪܝܛܐ ܡܢ ܒܝܬ ܦܠܓܐ. ܝܐ ܒܒܝ، ܓܘ ܐܝܕܬܘܟ ܣܦܘܝܐ ܝܘܢ ܪܘܚܝ. ܐܝܡܢ ܕܚܙܐ ܠܗ ܪܒ ܐܡܐ ܡܢܕܝ ܕܩܘܡ ܠܗ، ܫܘܒܚ ܠܗ ܠܐܠܗܐ ܘܐܡܝܪܗ: ܫܪܝܪܐܝܬ، ܐܗܐ ܐܢܫܐ ܪܒܐ ܙܕܝܩܐ ܝܗܘܐ. ܐܝܬ ܗܘܐ ܚܕ ܐܢܫܐ ܫܡܗ ܝܘܣܦ، ܓܒܪܐ ܛܒܐ ܘܙܕܝܩܐ ܘܗܕܡܐ ܓܘ ܡܘܬܒܐ ܕܟܢܫܐ. ܐܗܐ ܠܐ ܥܒܕ ܠܗ ܐܓܪܙܝܐ ܘܦܘܠܚܢܝܗܝ. ܐܬܐ ܠܗ ܠܟܣ ܦܝܠܛܘܣ ܘܛܠܒ ܠܗ ܦܓܪܐ ܕܝܫܘܥ ܘܡܘܬܒ ܠܗ ܓܘ ܩܒܪܐ ܡܢ ܩܕܡ ܕܫܪܝܐ ܗܘܐ ܫܒܬܐ. ܐܚܢܢ ܐܬܝܐ ܝܘܚ ܕܚܙܚ ܦܓܪܐ ܕܝܫܘܥ ܡܪܢ. ܒܫܝܢܐ ܝܬܘܢ ܐܬܝܐ، ܦܩܕܘܢ، ܐܝܢܐ ܫܒܬܐ ܩܪܒܘܢܐ ܝܠܗ. ܩܕܡܬܐ ܓܠܕܐ ܐܬܐ ܠܗܘܢ ܒܟܬܬ̈ܐ ܠܩܒܪܐ، ܘܡܘܝܐ ܠܗܘܢ ܥܡܝܗܝ ܒܣܡ̈ܐ ܘܗܝܪܘܡܐ ܕܗܘܕܪܐ ܗܘܐ. ܘܚܙܐ ܠܗܘܢ ܠܟܐܦܐ ܡܘܚܕܪܐ ܡܢ ܩܒܪܐ، ܥܒܝܪܗܘܢ، ܐܝܢܐ ܠܐ ܚܙܐ ܠܗܘܢ ܠܦܓܪܐ ܕܡܪܢ ܝܫܘܥ ܬܡܐ. ܩܡܘܕܝ ܒܛܥܝܐ ܝܬܘܢ ܒܬܪ ܚܝܐ ܓܘ ܡܝ̈ܬܐ؟ ܠܐ ܝܠܗ ܠܐܟܐ، ܩܝܡܐ ܝܠܗ. ܕܟܘܪܘܢ ܡܘܕܝ ܗܘܡܙܡ ܠܗ ܥܡܘܟܘܢ ܘܗܘ ܓܘ ܓܠܝܠܐ، ܕܘܓܒ ܝܠܗ ܒܪܘܢܐ ܕܐܢܫܐ ܦܐܫ ܣܘܦܝܐ ܠܐܢܫ̈ܐ ܚܛܝ̈ܐ، ܦܐܫ ܙܩܝܦܐ، ܒܝܘܡܐ ܕܬܠܬܐ ܩܐܡ. ܫܡܝܡܘ، ܟܐܦܐ ܡܘܚܕܪܐ ܝܗܘܐ. ܐܚܢܢ ܥܒܪܢ، ܐܝܢܐ ܠܐ ܚܙܐ ܠܢ ܦܓܪܐ ܕܡܪܢ. ܐܝ، ܦܓܪܐ ܠܐ ܝܠܗ ܬܡܐ؟ ܐܝܢܐ ܚܙܐ ܠܢ ܬܪܝ ܐܢܫ̈ܐ، ܡܠܐܟ̈ܐ ܡܒܪܘܩܐ ܐܝܟ ܫܡܫܐ. ܐܡܝܪܗܘܢ ܩܬܢ: ܩܡܘܕܝ ܒܛܥܝܐ ܝܬܘܢ ܚܝܐ ܓܘ ܕܡܝ̈ܬܐ؟ ܕܘܙ ܝܠܗ. ܗܡܢܘܢ، ܕܘܙ ܝܘܚ. ܚܙܝܐ ܠܢ ܣܝܡܘܢ ܘܚܙܝܡܘܢ، ܩܒܪܐ ܣܦܝܩܐ ܝܠܗ، ܘܡܪܢ ܠܐ ܝܠܗ ܬܡܐ. ܫܡܥܘܢ، ܗܡܢܘܢ ܐܠܢ. ܝܫܘܥ ܡܘܚܙܝܐ ܠܗ ܓܢܗ ܠܬܪܝ ܡܢ ܬܠܡܝ̈ܕܐ، ܘܐܢܝ ܐܬܐ ܠܗܘܢ ܘܡܘܚܒܪ ܠܗܘܢ ܠܐܚܪ̈ܢܐ. ܡܓܕ ܡܪܢ ܩܝܡܐ ܝܠܗ، ܘܦܝܫ ܠܗ ܚܙܝܐ ܐܘܦ ܠܫܡܥܘܢ. ܐܝܢܐ ܠܐ ܝܕܥ ܠܢ ܐܠܗ ܘܐܚܢܢ ܒܐܘܪܚܐ. ܐܝܡܢ ܩܨܝ ܠܗ ܠܚܡܐ، ܝܕܥ ܠܢ ܐܠܗ. ܓܘ ܥܡܐܘܣ ܩܡܘ ܙܠ ܠܗ ܠܬܡܐ؟ ܫܠܡܐ ܠܘܟܘܢ. ܩܡܘ ܒܫܓܫܐ ܝܬܘܢ؟ ܘܩܡܘܕܝ ܝܬܘܢ ܒܢܦܠܐ ܒܫܟܘܬܐ؟ ܚܙܝܡܘܢ ܐܝܕܬܝ̈ ܘܐܩܠܬܝ̈، ܘܚܙܝܡܘܢ ܕܐܢܐ ܝܘܢ ܒܓܢܝ. ܩܘܪܘܢ ܒܝܝ ܘܚܙܝܡܘܢ. ܪܘܚܐ ܠܝܬ ܠܗ ܒܣܪܐ ܘܓܪ̈ܡܐ ܐܝܟ ܕܐܢܐ ܐܝܬ ܠܝ. ܐܢܝ ܗܡܙܡܢ̈ܝ ܗܘܡܙܡ ܠܝ ܩܬܘܟܘܢ ܐܝܡܢ ܕܐܢܐ ܥܡܘܟܘܢ ܗܘܐ. ܥܓܒ ܗܘܐ ܕܦܐܫ ܗܘܐ ܬܘܡܡܐ ܟܠ ܡܢܕܝ ܕܟܬܝܒܐ ܝܠܗ ܒܢܡܘܣܐ ܕܡܘܫܐ ܘܒܢܒܝ̈ܐ ܘܒܡܙܡܘܪ̈ܐ ܒܘܬ ܕܝܝ. ܗܕܟܐ ܟܬܝܒܐ ܝܠܗ ܕܘܓܒ ܝܗܘܐ ܕܡܫܝܚܐ ܓܢܓܪ، ܘܒܝܘܡܐ ܕܬܠܬܐ ܩܐܡ ܡܢ ܡܝ̈ܬܐ. ܒܝܕ ܫܡܗ ܦܝܫܝ ܡܘܟܪܙܐ ܬܝܒܘܬܐ ܘܫܒܩܐ ܕܚܛܝܬ̈ܐ ܩܐ ܟܠܗ ܐܡܘܬ̈ܐ ܕܕܘܢܝܐ، ܫܪܘܝܐ ܩܕܡܝܬܐ ܡܢ ܐܘܪܫܠܡ. ܐܚܬܘܢ ܣܗܕ̈ܐ ܝܬܘܢ ܥܠ ܕܐܢܝ. ܘܐܢܐ ܒܬ ܫܕܪܢܘܟܘܢ ܩܘܠܐ ܕܒܒܝ، ܐܝܢܐ ܣܦܘܪܘܢ ܓܘ ܐܘܪܫܠܡ ܗܠ ܕܨܠܐ ܥܠܘܟܘܢ ܚܝܠܐ ܡܢ ܐܠܗܐ. ܒܪܟ ܠܘܟܘܢ ܡܪܝܐ. ܦܝܫ ܠܗ ܝܗܒܐ ܐܠܝ ܟܠܗ ܚܘܟܡܐ ܒܫܡܝܐ ܘܒܐܪܥܐ. ܣܝܡܘܢ ܘܬܠܡܕܘܢ ܟܠܗ ܐܡܘܬ̈ܐ ܘܡܥܡܕܘܢ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܘܡܠܦܘܢ ܠܗܘܢ ܢܛܪܝ ܟܠ ܡܢܕܝ ܕܦܩܝܕ ܠܝ ܐܠܘܟܘܢ. ܗܐ ܐܢܐ ܥܡܘܟܘܢ ܝܘܢ ܗܠ ܫܘܠܡܐ ܕܥܠܡܐ. ܐܡܝܢ. ܓܘ ܟܬܒܐ ܩܕܝܫܐ ܡܘܕܥ ܠܗ ܐܠܗܐ ܕܡܫܝܚܐ ܒܬ ܐܬܐ ܩܕ ܗܘܐ ܦܪܘܩܐ ܕܐܗܐ ܥܠܡܐ. ܚܝ̈ܐ ܕܝܫܘܥ ܡܘܩܪܒ ܠܗܘܢ ܩܬܢ ܪܡܙܐ ܒܘܬ ܕܗܘ ܕܝܗܘܐ ܒܫܪܝܪܘܬܐ ܡܢ ܕܗܘܡܙܡ ܠܗܘܢ ܒܘܬ ܕܝܗ ܢܒܝ̈ܐ. ܐܫܥܝܐ ܢܘܒܐ ܠܗ ܕܒܬܘܠܬܐ ܒܬ ܩܒܠܐ ܒܛܢܐ ܘܒܬ ܡܗܣܠܐ ܒܪܘܢܐ، ܘܡܢ ܒܬܪ ܪܒܐ ܕܪ̈ܐ ܗܘܐ ܠܗ ܡܘܠܕܐ ܕܝܫܘܥ، ܗܘܐ ܠܗ ܬܫܪܪܬܐ ܠܐܗܐ ܢܘܒܝܐ. ܡܘܕܥ ܠܗ ܟܬܒܐ ܩܕܝܫܐ ܒܘܬ ܕܐܗܐ ܩܕܝܫܐ ܕܝܠܕ ܠܗ ܡܢ ܒܬܘܠܬܐ، ܒܬ ܦܐܫ ܩܪܝܐ ܒܪܘܢܐ ܕܐܠܗܐ. ܗܕܟܐ ܝܗܘܐ ܝܫܘܥ ܒܪܘܢܐ ܕܐܠܗܐ، ܠܐ ܡܢ ܓܒܐ ܡܬܚܙܝܢܐ ܦܓܪܢܝܐ ܟܝܢܝܐ، ܐܝܢܐ ܡܢ ܓܒܐ ܪܘܚܢܝܐ. ܐܚܢܢ ܒܚܙܝܐ ܝܘܚ ܕܐܗܐ ܓܠܝܐܝܬ ܐܝܟܢܝܘܬܐ ܕܚܝܐ ܠܗ ܒܝܗ ܡܪܢ ܝܫܘܥ ܡܫܝܚܐ ܚܝܘܗ، ܟܕ ܒܘܣܡ ܠܗ ܟܪ̈ܝܗܐ ܘܦܘܚܠ ܠܗ ܚܛܝܬ̈ܐ ܘܡܘܕܥܪܗ ܠܘܬ ܐܠܗܐ، ܘܡܩܘܘܠ ܠܗ ܥܡܗ ܕܗܘܐ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ. ܘܟܐܢ ܡܘܩܪܒ ܠܗ ܓܢܗ ܕܒܚܐ ܒܘܬ ܦܘܚܠܐ ܕܚܛܝܬ̈ܐ، ܘܩܝܡ ܠܗ ܡܢܕܪܫ ܥܫܝܢܐ ܠܡܘܬܐ، ܐܡܝܪܗ ܡܪܢ ܒܘܬ ܚܝܘܗ: ܠܝܬ ܐܢܫܐ ܕܡܨܐ ܕܫܩܠ ܠܗܘܢ ܡܢܝ، ܐܝܢܐ ܐܢܐ ܒܡܬܒܢ ܠܗܘܢ ܡܢ ܪܙܝܐ ܕܓܢܝ. ܠܐ ܬܘܡܡ ܠܗܘܢ ܚܝ̈ܐ ܕܝܫܘܥ ܢܒܝܘܬܐ ܕܢܒܝ̈ܐ ܐܚܟܝ، ܐܝܢܐ ܫܘܪܪ ܠܗܘܢ ܡܢܕܪܫ ܩܘܫܬܐ ܕܗܡܙܡܢ ܕܐܠܗܐ ܡܩܘܕܫܬܐ. ܣܒܒ ܐܡܝܪܗ ܢܒܝ̈ܐ ܡܢ ܩܕܡܝܬܐ: ܗܠ ܐܒܕ ܝܐ ܡܪܝܐ، ܗܡܙܡܬܘܟ ܡܩܘܝܢܬܐ ܝܠܗ ܓܘ ܐܪܥܐ، ܓܘ ܫܡܝܐ. ܐܝܢܐ ܝܫܘܥ ܒܓܢܗ ܐܡܝܪܗ: ܫܡܝܐ ܘܐܪܥܐ ܒܬ ܥܒܪܝ، ܐܝܢܐ ܚܕ ܝܘܕ ܡܢ ܗܡܙܡܢܝ ܠܐ ܥܒܪܝ. ܐܬܐ ܠܗ ܝܫܘܥ ܕܝܗܒܠ ܠܢ ܡܠܝܘܬܐ ܕܚܝ̈ܐ، ܐܝܢܐ ܒܪܢܫܐ ܡܪܕ ܠܗ ܠܐܠܗܐ ܓܘ ܓܢܬܐ ܕܥܕܢ. ܓܘܒܐ ܠܗ ܕܚܝܐ ܕܐܟܝ ܕܒܥܐ، ܒܝܕ ܐܗܐ ܦܪܝܫ ܠܗ ܒܪܢܫܐ ܡܢ ܒܪܝܢܗ. ܒܓܠܝܐ ܝܠܗ ܩܬܢ ܟܬܒܐ ܩܕܝܫܐ ܕܐܚܢܢ ܟܠܢ ܚܛܐ ܠܢ، ܘܡܢܕܪܫ ܒܓܠܝܐ ܝܠܗ ܒܘܬ ܬܠܡܬܐ ܕܚܛܝܬܐ ܝܠܗ ܡܘܬܐ. ܗܢܐ ܘܕܝܢ ܡܘܬܐ ܪܘܚܢܝܐ، ܒܪܚܩܬܐ ܐܒܕܝܢܝܬܐ ܡܢ ܐܠܗܐ. ܐܝܢܐ ܕܐܟܝ ܕܡܘܩܪܒ ܠܗ ܐܠܗܐ ܩܐ ܐܒܪܗܡ ܕܒܚܐ ܥܡܪܐ ܚܠܦ ܒܪܘܢܗ، ܗܕܟܐ ܡܫܘܕܪܗ ܐܠܗܐ ܠܝܫܘܥ ܡܫܝܚܐ ܩܕ ܡܐܬ ܚܠܦܢ. ܗܕܟܐ ܬܘܪܨ ܠܗܘܢ ܚܝ̈ܐ ܕܝܫܘܥ ܡܫܝܚܐ، ܘܡܘܬܗ ܘܩܝܡܬܗ ܚܝܢܘܬܐ ܒܝܠ ܐܠܗܐ ܘܡܢ ܕܗܡܢܝ ܒܝܗ. ܘܐܢܝ ܕܡܢ ܬܒܥ ܠܗܘܢ ܠܝܫܘܥ ܡܫܝܚܐ ܠܐ ܒܣ ܩܢܐ ܠܗܘܢ ܦܘܚܠܐ ܕܚܛܝܬ̈ܐ، ܐܝܢܐ ܐܦ ܦܝܫ ܠܗܘܢ ܦܪܝܩܐ ܡܢ ܕܝܘܢ ܕܐܠܗܐ ܐܒܕܝܢܝܬܐ. ܐܠܐ ܩܢܐ ܠܗܘܢ ܩܐ ܓܢܝܗܝ ܫܘܦܐ ܓܘ ܦܪܕܝܣܐ ܥܡ ܐܠܗܐ ܗܠ ܐܒܕ. ܡܩܪܘܒܐ ܝܠܗ ܩܬܘܟ ܡܪܢ ܝܫܘܥ ܡܫܝܚܐ ܐܕܝܘܡ ܚܝ̈ܐ ܚܕܬܐ ܘܦܘܪܩܢܐ ܡܢ ܫܘܠܛܢܐ ܕܚܛܝܬܐ. ܐܗܐ ܠܐ ܝܠܗ ܡܥܢܝܘܗ ܕܒܥܐ ܚܕ ܕܝܢܐ ܚܕܬܐ، ܐܝܢܐ ܗܝܡܢܘܬܐ ܒܦܘܠܚܢܐ ܕܡܪܢ ܝܫܘܥ، ܗܘ ܕܐܡܝܪܗ: ܗܐ ܐܢܐ ܟܠܝܐ ܝܘܢ ܥܠ ܬܪܥܐ ܘܬܩܬܘܩܐ، ܐܢ ܫܡܥ ܚܕ ܩܠܝ ܘܦܬܚ ܠܬܪܥܐ ܒܬ ܥܒܪܢ ܠܘܬܗ. ܐܗܐ ܡܥܢܝܘܗ ܝܠܗ ܓܘܣܢܘܬܐ ܠܐܠܗܐ ܘܚܬܝܬܐ ܝܠܗ ܕܡܪܢ ܝܫܘܥ ܡܫܝܚܐ ܒܬ ܥܒܪ ܓܘ ܚܝܘܟ ܘܫܒܩ ܚܛܝܬܘܟ. ܗܘ ܕܫܘܚܠܦ ܠܗ ܐܠܘܟ ܠܚܕ ܐܢܫܐ ܕܗܘ ܒܥܐ. ܠܐ ܝܠܗ ܡܠܝܢܬܐ ܐܠܘܟ ܕܝܗܒܬ ܪܙܝܘܬܐ ܐܚܟܝ ܥܠ ܡܢܕܝ ܕܒܫܡܥܐ ܝܘܬ ܐܕܝܐ ܝܢ ܕܒܚܪܬ ܢܘܗܢܬܐ، ܣܒܒ ܐܚܢܢ ܒܬ ܩܒܠܚ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܒܗܝܡܢܘܬܐ ܡܥܒܪܬܐ ܒܘܬ ܨܒܝܢܢ ܕܐܗܐ. ܐܝܡܢ ܕܗܘܬ ܡܛܝܒܐ ܠܬܒܥܐ ܝܫܘܥ ܡܫܝܚܐ، ܗܝܓܗ ܒܬ ܡܨܬ ܕܗܡܙܡܬ ܥܡܗ ܦܪܨܘܦܐܝܬ ܡܢ ܓܘ ܨܠܘܬܐ ܦܫܝܛܬܐ. ܩܘܡ ܕܒܥܬ ܐܕܝܐ ܡܣܒܒܬ ܚܝܘܟ ܠܐܠܗܐ، ܘܐܢ ܒܥܐ ܠܘܟ ܒܝܕ ܐܗܐ، ܒܬ ܡܨܬ ܕܡܨܠܬ ܐܗܐ ܨܠܘܬܐ ܦܫܝܛܬܐ ܓܘ ܠܒܘܟ. ܝܐ ܡܪܢ ܝܫܘܥ ܡܫܝܚܐ، ܐܢܐ ܣܢܝܩܐ ܝܘܢ ܐܠܘܟ. ܘܒܚܩܪܘܟ ܝܘܢ ܣܒܒ ܡܝܬ ܠܘܟ ܥܠ ܩܝܣܐ ܕܙܩܝܦܐ ܡܢ ܓܒܐ ܕܚܛܝܬ̈ܝ. ܐܕܝܐ ܡܘܕܘܝܐ ܝܘܢ ܒܚܛܝܬ̈ܝ ܘܡܬܘܘܒܐ ܝܘܢ. ܘܒܦܬܚܐ ܝܘܢ ܬܪܥܐ ܕܠܒܝ ܕܩܒܠܢܘܟ ܦܪܘܩܐ ܘܡܪܐ. ܐܝܬ ܠܝ ܩܘܒܠܛܝܒܘܬܐ ܡܢܘܟ، ܣܒܒ ܦܘܚܠ ܠܘܟ ܚܛܝܬ̈ܝ ܘܝܗܒܠ ܠܘܟ ܩܬܝ ܚܝ̈ܐ ܐܒܕܝܢܝ̈ܐ. ܘܥܒܕ ܠܘܟ ܐܠܝ ܗܘ ܐܢܫܐ ܕܒܥܬ ܗܘܐ. ܟܕ ܦܝܫ ܠܝ ܚܕ ܡܢ ܬܒܥܢܘܟ. ܐܡܝܢ. ܐܡܝܪܗ ܡܪܢ ܝܫܘܥ ܡܫܝܚܐ ܒܘܬ ܕܐܢܝ ܕܗܡܢܝ ܒܝܗ: ܥܪ̈ܒܝ ܟܐ ܫܡܥܝ ܠܩܠܝ ܘܐܢܐ ܝܕܥܢ ܠܗܘܢ ܒܬ ܐܬܝ ܒܬܪܝ. ܩܕ ܡܒܚܪܢ ܕܚܝ̈ܐ ܕܒܘܪܟܬܐ ܐܢܝ ܕܩܘܒܠ ܠܗ ܒܝܗ ܥܡܘܟ ܡܫܝܚܐ، ܐܢܢܩܝܬܐ ܝܠܗ ܕܗܡܙܡܬ ܥܡܗ ܟܠ ܝܘܡ ܒܨܠܘܬܐ ܘܩܪܬ ܗܡܙܡܢܗ، ܘܡܕܥܬ ܡܘܕܝ ܥܒܕ ܠܗ ܓܘ ܚܝܘܟ، ܘܬܦܩ ܠܗ ܒܐܚܪ̈ܢܐ ܐܢܝ ܕܩܡ ܡܚܒܝ ܠܗ ܘܬܒܥ ܠܗܘܢ ܥܠܗ. ܕܟܘܪ ܠܩܘܠܗ ܪܫܝܐ: ܦܝܫ ܠܗ ܝܗܒܐ ܩܬܝ ܫܘܠܛܢܐ ܓܘ ܫܡܝܐ ܘܥܠ ܐܪܥܐ، ܘܗܐ ܐܢܐ ܥܡܘܟܘܢ ܝܘܢ ܟܠܗ ܝܘܡܢ̈ܐ ܗܠ ܬܝܡܐ ܕܕܪܐ.